སངས་རྒྱས་ཀྱི་ཞལ་ལས། སྲིད་གསུམ་མི་རྟག་སྟོན་ཀའི་སྤྲིན་དང་འདྲ། འགྲོ་ཡི་སྐྱེ་འཆི་གར་ལ་ལྟ་དང་མཚུངས། འགྲོ་ཡི་ཚེ་འགྲོ་ནམ་མཁའི་གློག་འདྲ་སྟེ། རི་གཟར་འབབ་ཆུ་ལྟ་བུ་མྱུར་མགྱོགས་འགྲོ་ཟེར་གསུངས་དོ་བཟུམ་སྦེ། ང་བཅས་ར་ཆ་ཁྱབ་ལུས་ཅིག་ལེན་ཚར་ཞིནམ་ལས་ཏེ་ཤི་བའི་ལམ་ལས་བཙགས་ཏེ་འགྱོ་དགོཔ་ཐད་རི་བ་རི་ཨིན། ཤི་བའི་ལམ་འདི་ལས་བཙགས་ཏེ་འགྱོ་བའི་སྒང་ལས་བར་དོ་གི་གནས་ནང་ལྷོད་དགོ། དེ་ནང་ལུ་རང་ལུ་ཕན་པའི་གི་ཆ་རོགས་ག་ཡང་མེད། རང་རྐྱངམ་གཅིག་བྱ་སྒྲོ་རླུང་གིས་འབག་དོ་བཟུམ་སྦེ་བར་དོ་གི་གནས་ནང་ལུ་འཁྱམས་པའི་གི་སྐབས་ལུ་ཕན་པའི་གི་བར་དོ་གི་ངོ་སྤྲོད་དུམ་གྲ་ཅིག་ནཱ་ལས་མར་བཤད་དེ་ཕུལ་བ་ཅིན། དེ་ཡང་མི་རྟག་སྒྱུ་མའི་ལུས་འདི་བོར་བའི་ཚེ། ཆགས་སྡང་ཞེན་པའི་འཁྲི་བ་ཀུན་བཅད་ནས། སེམས་ཉིད་མ་བཅོས་རང་སོར་བཞག་པ་ཡིས། འཆི་བ་ལམ་དུ་ལོངས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ། དང་པ་ར་ཤི་བའི་ལམ་འདི་ལུ་འགྲུལ་བཞུད་དང་ཚེར་སྣང་མེདཔ་ཅིག་བཟོ་དགོཔ་ཨིན། དེ་བཟོ་ཐངས་དེ་ག་དེ་སྦེ་བཟོ་ནི་ཟེར་བ་ཅིན། ང་བཅས་ར་ག་ར་གི་མི་ཚེ་འདི་རྟག་པ་དང་སྙིང་པོ་ག་ནི་ཡང་མེད། མེད་པའི་གི་ཚུལ་དེ་ཁ་ཕྱི་ཁ་ཐུག་བལྟ་སྟེ་འབད་ས་ཅིག་རུང་གནམ་བྱཱར་གྱི་དུས་ལུ་ཧོ་ལྡེམ་ལྡེམ་ཁྲ་ཕལ་ཕལ། གནམ་དགུན་གྱི་དུས་ལུ་ག་ར་སྐྱ་ཐལ་ཐལ་ཐལ་གོ་རི་རི། དེ་ཚུ་ལུ་བལྟ་སྟེ་འབད་ས་ཅིག་རུང་རྟག་པ་དང་སྙིང་པོ་ག་ནི་ཡང་མེདཔ་ཐག་ཆོད། ང་བཅས་ར་ཆ་ཁྱབ་ཀྱི་ལུས་ལུ་བལྟ་སྟེ་འབད་ས་ཅིག་རུང་ཆུང་ཀུ་ཟེར། དེ་ལས་གཞོནམ་ཟེར། དེ་ལས་རྒས་ཤོས་ཟེར་འགྱོ་སྟེ་རིམ་པ་བཞིན་དུ་རྫོགས་ཏེ་འགྱོ་བའི་སྒང་ལས་དེ་ལུ་བལྟ་སྟེ་འབད་ས་ཅིག་རུང་རྟག་པ་དང་བརྟན་པ་སྙིང་པོ་ག་ནི་ཡང་མེད། དཔེར་ན་ལུ་མིག་འཕྲུལ་རྐྱབ་མི་གིས་བཟོ་བཟོ་བའི་གི་རང་བཞིན་བཟུམ་ཅིག་ར་ཨིན། དེ་བཟུམ་མའི་གི་ཤ་ཁྲག་ཕུང་པོའི་གི་ལུས་འདི་ཚེ་རབས་ཧེ་མའི་གི་ལས་འཕྲོ་རྫོགས། ཡང་ན་ཅིན་ཚེ་ད་རེས་ཀྱི་རྐྱེན་སྦོམ་ཅིག་དུས་ལུ་བབས་ཏེ་གི་སྦེ་འོང་མི་ག་ལས་རང་གི་ལུས་དང་རྣམ་ཤེས་དེ་ཁ་བྱལ་ཏེ་གི་སྦེ་རྣམ་ཤེས་རྐྱངམ་གཅིག་མ་གི་སྦུག་ལས་སྤུ་བཏོན་དོ་བཟུམ་སྦེ་ཤི་བའི་ལམ་ལུ་འགྱོ་དགོཔ་ཐད་རི་བ་རི་ཨིན། ཨ་ནི་ཚུ་སེམས་ཁར་དྲན་ཞིནམ་ད་སྦེ་ད་ལྟོ་མི་དཀར་པོ་ལུ་ཡུདཔ་ཐེངས་ཅིག་སྡོད་པའི་གི་སྐབས་ལུ་ཆོས་རྣམ་པར་དག་པ་སྦོམ་ཅིག་འབད་མ་ཚུགས་ཏེ་འབད་རུང་ཆགས་པ་དང་སྡང་བ་དེ་ཚུ་ཕར་བཅད་དེ་རང་གི་ཟས་ནོར་ལོངས་སྤྱོད་རྒྱུ་ཅ་ལ་ས་གཞི་ཁང་ཁྱིམ་སྤུན་སྤུན་ཆ་གཉེན་ཉེ་འཁོར་ཕམ་བུ་གཞི་དེ་ཚུ་ལུ་རང་གི་ཨིན་ཟེར་ཚུར་འཐེན་ཆགས་པ་སྐྱེས། དེ་ཚུ་གི་དོན་དག་ལུ་ལས་བསགས། རང་གི་དགྲ་རྐྱངམ་ཅིག་ཨིན། རང་དང་མི་མཐུན་མི་གཞི་མེད་ཟེར་ཕར་ཕུད་དེ་གི་སྦེ་དེ་ཚུ་ལུ་བརྟེན་ཏེ་གི་སྦེ་ལས་བསགས། དེ་བཟུམ་མའི་གི་ལས་རྣམ་པ་སྣ་ཚོགས་ཅིག་བསགས་བསགས་པའི་གི་འབྲས་བུ་འདི་ལེགས་ཤོམ་ཅིག་ཨིན་པ་ཅིན་བུ་བཙུགས་ཏེ་འདྲ་འདྲ་ལོངས་སྤྱོད། བཟོཔ་ཅིག་ཨིན་པ་ཅིན་དེ་གི་ཉེས་པ་དེ་དང་སྡིག་པ་དེ་རང་གི་ལྟག་ཀོ་ནང་འཁྲིལ་སྦེ་སྦེ་འགྱོ་དགོཔ་ཨིན་ཟེར་ད་ལྟོ་ལས་རང་གི་སེམས་ཁར་དྲན་དགོ། རང་ཤི་བའི་ལམ་ལུ་བཙགས་ཏེ་འགྱོ་བའི་སྒང་ལས་རང་དང་གཅིག་ཁར་འབག་ནི་ཡོད་མི་དེ་ལས་དེ་མ་གཏོགས་གཅིག་གུ་ལུ་གཞན་ཁབ་སྐུདཔ་ཙམ་ཅིག་འབག་ནི་གི་རང་དབང་མེད། དེ་ཚུ་སེམས་ཁར་དྲན་ཏེ་གི་སྦེ་དུས་ད་རེས་ལས་ར་གངས་ཁྲོད་རི་ཁྲོད་འགྲིམ་སྟེ་གི་སྦེ་ཆགས་སྡང་ཞེན་པའི་གི་འཁྲི་བ་བཅད་དེ་ཆོས་རྣམ་པར་དག་པ་ཅིག་འབད་མ་ཚུགས་ཏེ་འབད་རུང་འཇིག་རྟེན་མི་ནགཔ་ཅིག་ཡན་ཆད་ལས་ག་ར་གིས་གཙོ་བོ་འདི་ར་ཆགས་པ་དང་ཞེན་པ་འདི་ག་དེ་སྤང་ཚུགས་ཚུགསཔ་ཅིག་སྤངམ་འདྲཝ་ཅིག་འབད་བ་ཅིན་རང་ཤི་བའི་ལམ་ལུ་འགྱོ་བའི་སྐབས་ལུ་རབ་ཨིན་པ་ཅིན་ཤི་ནི་ལུ་གནམ་མེད་ས་མེད་དགའ་བ་སྒོམ་སྟེ་ས་གོ་ཅིག་ནང་ལས་ས་གོ་གཞན་ཁར་དགའ་ཏོག་ཏོ་ཅིག་ནང་འགྱོ་དོ་བཟུམ་མའི་གི་དགའ་ཚོར་སྒོམ་སྟེ་གི་སྦེ་ཤི་ནི་ལུ་གྲ་སྒྲིག་རྐྱབ་དགོཔ་ཨིན། འབྲིང་ཅིག་འབད་བ་ཅིན་ས་གོ་ཅིག་ནང་ལས་ས་གོ་གཞན་ཁར་རྒྱུས་ཆ་ཡོད་མི་ཅིག་ནང་འགྱོ་དོ་བཟུམ་སྦེ་ཚེར་སྣང་ག་ནི་མེད་པར་ཤི་ནི་འདི་ཨིན། ཐ་མ་འབད་ས་ཅིག་རུང་ང་མི་དཀར་པོ་འདི་ཡུན་རིང་ཁར་སྡིག་པའི་གི་ལཱ་འབད་མ་འབད་འབད་ད་མི་ཚུ་ལོག་སྟེ་མར་བཤགས་པ་ཕུལ། ང་ར་དང་བསྟུན་བསྟུན་མི་གི་ཚོགས་བསགས་བསགསཔ་དགེ་བ་དགེ་རྩ་སྒྲུབ་སྒྲུབ་སྦེ་ཡོད་མནོ་སྟེ་གི་སྦེ་བློ་བདེ་ཏོག་ཏོ་སྦེ་འགྱོད་པ་ག་ནི་མེད་པར་ཤི་སྟེ་འགྱོ་ནི་འདི་ཨིན། ཨ་ནི་ཚུ་གི་གྲ་སྒྲིག་རྐྱབ་ནི་འདི་ད་ལྟོ་ལས་ར་གནམ་མེད་ས་མེད་གལ་ཆེ། ཨ་ནི་གྲ་སྒྲིག་རྐྱབ་ཤོར་འགྱོ་ཅི་འབད་བ་ཅིན་འཆི་བ་ལམ་དུ་ལོངས་ཟེར། ཤི་ནི་འདི་ལུ་འགྲུལ་བཞུད་དང་ཚེར་སྣང་སྐྱེ་ནི་མེན། མ་ཤི་ན་ལུ་ཤི་ནི་འདི་རང་གི་ལམ་བཟུམ་སྦེ་ལེན་ཏེ་གི་སྦེ་འགྱོ་ནི་འདི་ཨིན། དེ་འབད་ནི་དེ་གིས་ད་ལྟོ་མི་དཀར་པོ་ལུ་ཡུདཔ་ཐེངས་ཅིག་སྡོད་པའི་གི་སྐབས་ལུ་དམ་པའི་ཆོས་རྣམ་པར་དག་པ་ཅིག་སྒྲུབ་སྟེ་མི་ཚེ་མཐའ་སྐྱེལ་མ་ཚུགས་ཏེ་འབད་ས་ཅིག་རུང་ཆགས་པ་དང་སྡང་བ་འདི་ག་དེ་དྲག་དྲག་མར་ཕབ་སྟེ་མཆོདཔ་དཀར་མེ་ཕུལ་ནི་ཅིག་ལས་འགོ་བཟུང་སྟེ་གི་སྦེ་ཡར་དཀོན་མཆོག་ལུ་མཆོདཔ་དང་མར་ངན་འགྲོ་ལུ་སྦྱིན་པ་བཏང་ནི་གི་ཐབས་ལུ་བརྩོན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། ད་མི་དཀར་པོ་ལུ་སྡོད་པའི་རང་དབང་རྫོགས་ཏེ་ཤི་བའི་ལམ་ལུ་ཐུག་སྟེ་འགྱོ་བའི་སྐབས་ལུ་ནང་གི་དབང་པོ་དང་ཕྱི་ཁ་གི་ཡུལ་འདི་ཚུ་ག་དེ་སྦེ་ར་ཐིམ་འགྱོཝ་ཨིན་ན་རྟགས་དང་མཚན་མ་གི་སྒོ་ལས་སྦེ་རིམ་པ་བཞིན་དུ་བཤད་དེ་ཞུ་གེ། དེ་ཡང་འཆི་ཚེ་ཕྱིའི་སྣང་བ་འགགས་པ་ན། མིག་སོགས་དབང་པོ་ལྔ་ནི་རིམ་པས་འགག། གཟུགས་སོགས་ཡུལ་དངོས་གཅིག་ལ་གཅིག་ཐིམ་དུས། ཐིམ་རིམ་རང་ངོ་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ་ཚེ་རབས་ཧེ་མའི་གི་ལས་ཀྱི་འཕྲོ་རྫོགས། ཚེ་ད་རེས་ན་ཚ་དང་གློ་བུར་གྱི་རྐྱེན་དྲག་པོ་ཅིག་ཐོག་ཏུ་བབས་སྦེ་ཤི་བའི་ལམ་ལུ་འགྱོ་བའི་སྐབས་ལུ་དང་པ་ར་ན་བཟའ་ནང་གི་མིག་ཏོ་རྣམ་ཅོ་ལྷ་པ་ལྕེ་རང་གི་ལུས་འདི་ཚུ་ག་ར་གཅིག་གིས་གཅིག་ལུ་གོ་རིམ་སྦེ་ཐིམ་སྟེ་འགྱོཝ་ཨིན། འདི་ཚུ་ག་ར་ཐིམ་པའི་སྒང་ལས་དེ་དང་གཅིག་ཁར་སྦེ་ཕྱི་ཁར་མིག་གིས་མཐོང་ས་ཡོད་པའི་གི་གཟུགས། རྣམ་ཅོ་གིས་གོ་བའི་གི་སྒྲ། ལྷ་པ་གིས་ཚོར་མི་དྲིམ། ལུས་ཀྱིས་མྱོང་མི་གི་རེག་བྱ་དང་ཚོར་སྣང་འདི་ཚུ་ག་ར་ཐིམ་སྟེ་འགྱོ་བའི་སྐབས་ལུ་རྟགས་དང་མཚན་མ་འདི་ཡང་དང་པ་ར་མིག་གི་དབང་པོ་ཐིམ་པའི་གི་རྟགས་ལུ་མིག་ཏོ་གིས་ཕྱི་ཁ་གི་གཟུགས་འདི་ཚུ་ག་ནི་མ་མཐོངམ་འགྱོཝ་མ་ཚད་མིག་ཏོ་ཧོ་ཀ་ནང་འཛུལ། མིག་ཏོ་གི་ཆ་ཉམས། ལྷ་པ་གི་དབང་པོ་ཉམས་པའི་གི་རྟགས་ལུ་ལྷ་པ་གིས་དྲིམ་མ་ཚོར་འགྱོ། ལྷ་པ་གི་ཕུ་ཏོ་གུ་ལུ་ཡོད་པའི་གཡས་དང་གཡོན་གྱི་ཤོབ་འདི་ན་བཟའ་ནང་གུག། རྣམ་ཅོ་གི་དབང་པོ་ཉམས་པའི་གི་རྟགས་ལུ་རྣམ་ཅོ་གིས་སྒྲ་མ་གོ་འགྱོ། རྣམ་ཅོ་གི་རྩེ་འདི་ཡང་མར་གུག། ལྕེ་གི་དབང་པོ་ཉམས་པའི་གི་རྟགས་ལུ་ལྕེ་གིས་བྲོ་ག་ནི་མ་ཚོར་འགྱོ། ལྕེ་གི་གདངས་འདི་ཚུ་ག་ར་ཉམས། ལུས་ཀྱི་དབང་པོ་ཉམས་པའི་གི་རྟགས་ལུ་ལུས་ལུ་ཚོར་སྣང་ག་ནི་མེདཔ་འགྱོ། ལུས་ཀྱི་གདངས་དང་ལྕགས་འདི་ཚུ་ག་ར་ཉམས། དེ་བཟུམ་སྦེ་ར་ཕྱི་ཁ་གི་གཟུགས་འདི་ཚུ་རིམ་པ་བཞིན་དུ་སྒྲ་ལུ་ཐིམ། སྒྲ་འདི་ཚུ་རིམ་པ་བཞིན་དུ་དྲི། དྲི་རོ་ལུ་ཐིམ། རོ་རེག་བྱ་ལུ་ཐིམ་སྟེ་གི་སྦེ་ནང་གི་དབང་པོ་དང་ཕྱི་གི་ཡུལ་ག་ར་གཅིག་ཁར་ཐིམ་སྟེ་འགྱོ་བའི་སྐབས་ལུ་རང་གིས་ག་ཅི་མནོ་བསམ་བཏང་དགོཔ་སྨོ་ཟེར་བ་ཅིན་ཡ་ད་མེན་ད་ང་ཤིཝ་ཐག་ཆོད་པས། ངེ་གི་ནང་གི་དབང་པོ་དང་ཕྱི་ཁ་གི་ཡུལ་འདི་ཚུ་ག་ར་ཡ་རུ་ཡུ་རུ་བཏང་སྟེ་གི་སྦེ་ག་ར་རིམ་པ་བཞིན་དུ་འགྲིབ་སྟེ་འགྱོ་དོ་ཟེར། ཤིཝ་ཨིནམ་རང་གིས་ཤེས་ནི་འདི་གནམ་མེད་ས་མེད་གལ་ཆེ། དེ་ལས་ས་ཆུ་མེ་རླུང་རྣམ་ཤེས་ལ་ཐིམ་པས། ལུས་ཀྱི་ཟུངས་ཤོར་སྐོམ་ཞིང་ཁ་རྣག་སྐམ། དྲོད་ཡལ་ཐུང་ལ་རྩུབ་པའི་དབུགས་ཉིད་ཚེ། གནད་ཆེ་ལམ་དུ་ལོངས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ། དེ་དང་གཅིག་ཁར་སྦེ་སྲོག་ཆགས་འབུཔ་གྱོགམོ་ཅིག་ལས་འགོ་བཟུང་སྟེ་ང་བཅས་ར་ལྷ་དང་མི་ཚུན་ཚོད་ཀྱི་ནང་འཁོད་ལུ་རང་རང་སོ་སོ་གི་གཟུགས་ནང་ལུ་རང་བཞིན་གྱིས་གྲུབ་སྟེ་ཡོད་པའི་ས་ཆུ་མེ་རླུང་འབྱུང་བ་བཞི་གི་ནུས་པ་འདི་ཚུ་གཅིག་གིས་གཅིག་ནང་ལུ་ཐིམ་སྟེ་འགྱོཝ་ཨིན། དེ་སྦེ་ཐིམ་པའི་གི་རྟགས་མཚན་འདི་ཡང་ས་ཆུ་ལུ་ཐིམ་པའི་གི་རྟགས་ལུ་ལུས་ཀྱི་ཟུངས་ཤོར་ཟེར། གཟུགས་ཀྱི་ཡན་ལག་འདི་ཚུ་ག་ར་འདུ་འཛི་མེདཔ་ཐལ། སྲ་ཀྲག་ཀྲ་འགྱོ། ཆུ་མེ་ལུ་ཐིམ་པའི་གི་རྟགས་ལུ་སྐེམ་སྐམ་ཁའི་པགས་ཀོ་འདི་ཚུ་སྐམ། ཁ་སྐོམ། མེ་རླུང་ལུ་ཐིམ་པའི་གི་རྟགས་ལུ་གཟུགས་ཁ་གི་དྲོད་འདི་ཚུ་རིམ་པ་བཞིན་དུ་ཡལ། རླུང་རྣམ་ཤེས་ལུ་ཐིམ་པའི་གི་རྟགས་ལུ་རྩུབ་པའི་དབུགས་རྙིབ་ཟེར། ན་བཟའ་ནང་གི་དབུགས་ཕྱི་ཁར་རིང་སུ་སྦེ་འགྱོ། ཕྱི་ཁ་གི་དབུགས་འདི་ན་བཟའ་ནང་ཐུང་སུ་སྦེ་ལེན་ཡི་ར་ཡུདཔ་ཅིག་ལས་རིམ་པ་བཞིན་དུ་དབུགས་ཆད་འགྱོཝ་ཨིན། དེ་སྦེ་ཤི་སྟེ་འགྱོ་བའི་སྒང་ལས་རྣམ་ཤེས་དེ་གིས་གཟུགས་ཤ་ཁྲག་གི་ཕུངམ་འདི་བཀོ་བཞག་སྦེ་སྦེ་དེ་ཁ་ལས་ཐོན་ཏེ་བར་དོ་གི་གནས་ནང་ལུ་འཁྱམས་ཏེ་འགྱོཝ་ཨིན། ད་ང་བཅས་ར་ཤི་བའི་སྐབས་ལུ་རང་གི་ཐིམ་རིམ་འདི་ཚུ་ངོ་ཤེས་དགོཔ་མ་ཚད། ང་བཅས་ར་གིས་གཞན་ཤི་ས་མཐོང་བའི་གི་སྐབས་ལུ་འབད་ས་ཅིག་རུང་ད་ལྟོ་གི་རྟགས་དང་མཚན་མ་འདི་ཚུ་ཐོན་མི་སྒང་ལས་ད་ཐད་རི་བ་རི་ར་ཤི་བའི་གི་ལམ་ལུ་ལྷོདཔ་ཨིན་མས་ཟེར་ཧ་གོ་སྟེ། གལ་ཆེ་ཤོས་འདི་ར་ཤིམ་འདི་གིས་གཟུགས་ཁ་ལུ་ལགཔ་རྩ་དང་སྤུ་ལས་ར་བཀལ་ནི་མི་འོང་ཟེར་ཞུ་ནི་ཨིན། ང་བཅས་ཀྱིས་ལགཔ་ག་བཀལ་ས་ལས་རྣམ་ཤེས་ཐོན་འགྱོ་དོ་ཡོདཔ་ལས་བརྟེན་ཏེ་རྣམ་ཤེས་འདི་ལུས་ཀྱི་སྟོད་ཀྱི་ཆ་ལས་སྐེདཔ་ཡན་ཆད་ལས་ཐོན་འགྱོ་བ་ཅིན་ལམ་བཟང་ཚུད་པའི་དགོས་པ་ཡོདཔ་ད་རྣམ་ཤེས་འདི་སྐེདཔ་མན་ཆད་ལས་ཐོན་ཡར་སོང་པ་ཅིན་ལམ་ངན་པ་ལུ་འགྱོཝ་ཨིན། དེ་འབད་ནི་དེ་གིས་ལམ་བཟང་པོ་ཅིག་དང་གྲུབ་ཐོབ་ཅིག་གིས་མ་གཏོགས་ང་བཅས་ཀྱིས་དེ་སྦེ་ཐིམ་རིམ་འདི་ཚུ་ཤར་བའི་སྐབས་ལུ་རྟགས་མཚན་ཚུ་སྟོན་པའི་སྐབས་ལུ་གཟུགས་ཁ་ལུ་རྩ་ལས་ར་ལགཔ་བཀལ་ནི་མི་འོང་ཟེར་ཞུ་ནི། བར་དོ་འདི་ལུ་དབྱེ་བ་ཁག་མ་འདྲཝ་དྲུག་དེ་ཅིག་ཡོད་དེ་འབད་རུང་ད་ལྟོ་གསུམ་ལུ་གཞི་བཞག་སྟེ་ཞུ་བ་ཅིན་དེ་ཡང་རང་བཞིན་སྐྱེ་གནས་བར་དོ། འཆི་ཁ་བར་དོ། སྲིད་པ་བར་དོ་ཟེར་གསུམ་ཡོདཔ་ལས་དང་པོ་རང་བཞིན་སྐྱེ་གནས་བར་དོ་ཟེར་མི་འདི་ང་བཅས་ར་ཨའི་ལས་སྐྱེས་ས་ཅིག་ལས་མེའི་དཀར་པོ་ལུ་ཚེ་མ་རྫོགས་ཚུན་ཚོད་འཁྱམས་ཏེ་གི་སྦེ་སྡོད་པའི་དུས་ཚོད་དེ་དང་ད་འཆི་ཁ་བར་དོ་ཟེར་མི་འདི་ཡང་ཤི་བའི་དུས་ལུ་བབ་སྟེ་ཐིམ་རིམ་འདི་ཚུ་རིམ་པ་བཞིན་དུ་ཐིམ། རྣམ་ཤེས་དང་ལུས་ཁ་བྲལ་ཏེ་འགྱོ་བའི་དུས་ཚོད་དེ་དང་སྲིད་པ་བར་དོ་ཟེར་རྣམ་ཤེས་དང་ལུས་ཁ་བྲལ་ར་བྲལ་ས་ཅིག་ལས་ཞག་21དང་ཞག་49དེ་ཅིག་བྱ་སྒྲོ་རླུང་གིས་འབག་དོ་བཟུམ་སྦེ་འཁྱམས་པའི་གི་དུས་ཚོད་དེ་ཨིན། ད་དེ་གསུམ་ལས་ད་ལྟོ་རྣམ་ཤེས་འོད་གསལ་ལ་ཐིམ་འཆི་བོ་ཆེ། ནང་འོག་གནས་པའི་སྐད་ཅིག་བཞི་ལ་ནི། སྣང་མཆེད་ཐོབ་པ་འོད་གསལ་ཆེན་པོ་བཞི། རིམ་པ་རང་ངོར་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ་ རང་བཞིན་སྐྱེ་གནས་ཀྱི་བར་དོ་ལུ་སྡོད་པའི་དུས་ཚོད་འདི་རྫོགས་ཏེ་འཆི་ཁ་བར་དོ་འདི་དེ་ལུ་བབས་ཏེ་འོང་མི་སྒང་ལས་ཐིམ་རིམ་འདི་ཚུ་རིམ་པ་བཞིན་དུ་ཐིམ་སྟེ་མཐའ་མཇུག་ར་ག་ར་བསྡུ་སྟེ་རྣམ་ཤེས་ལུ་ཐིམ། རྣམ་ཤེས་དེ་ཡང་འོད་གསལ་ལུ་ཐིམ་པའི་སྒང་ལས་ཕྱི་གི་དབུགས་ཀྱི་གཏོང་ལེན་འདི་རིམ་པ་བཞིན་དུ་རྒྱུན་ཆད། དེ་གི་ཤུལ་ཤུལ་བདའ་སྟེ་ནང་གི་དབུགས་མ་ཆད་པར་སྡོད་ཟེར་གཟུགས་ཁ་ལུ་དྲོད་ཆུང་ཀུ་ཅིག་མ་ཡལ་བར་སྡོད་པའི་སྐབས་ལུ་བླམ་དང་གྲུབ་ཐོབ་ཁྱད་པར་ཅན་ཉམས་དང་རྟོགས་པའི་གི་ཉམས་ལེན་ཡོད་མི་ཚུ་གིས་སྐྱེ་མཆེད་བཞི་ཟེར་བའི་ཉམས་ལེན་འདི་མཛད་དོ་ཡོདཔ་ཨིན། དེ་ཡང་སྣང་བ་མཆེད་པ་ཐོབ་པ་འོད་གསལ་ཟེར། ཕྱི་གི་སྣང་རིག་སྣང་ཚད་ནང་གི་མཆེད་པ་ལུ་ཐིམ། ནང་གི་མཆེད་པ་འདི་ཡང་ཐོབ་པ་ལུ་ཐིམ། ཐོབ་པ་འདི་ཡང་རིམ་པ་བཞིན་དུ་སེམས་འོད་གསལ་བའི་གི་རང་བཞིན་དུ་ལུ་ཐིམ་སྟེ་འགྱོ་བའི་སྒང་ལས་ཤུལ་ཁར་རྟགས་དང་མཚན་མ་འདི་ཚུ་ཡང་ནམ་མཁའ་ལུ་སྤྲིན་མ་པ་ལས་ར་མེད་པར་གཡའ་དག་པའི་གི་རང་བཞིན་སྦེ་སྟོན། ཤར་མི་འདི་ཁོ་ར་འབད་ས་ཅིག་རུང་ཐུགས་དམ་གྱི་ངང་ལུ་བཞུགས་ཟེར་ཉམས་རྟོགས་ཀྱི་ངང་ལུ་བཞུགས་ཏེ་ཡོདཔ་ཨིན། ད་ང་བཅས་ར་མི་ཕལ་པ་བཟུམ་ཅིག་དམ་པའི་གི་ཆོས་རྣམ་པར་དག་པ་སྒྲུབ་མ་ཚུགསཔ་མ་ཚད་ཉམས་ལེན་ཡང་མེདཔ་འདྲཝ་ཅིག་འབད་བ་ཅིན་དེ་བཟུམ་མའི་གི་སྐྱེ་མཆེད་བཞི་འདི་ངོ་ཤེས་མ་ཚུགས་པའི་སྒང་ལས་གྲོགས་དང་བཞིའི་ཚུན་ཚོད་ཀྱི་ནང་འཁོད་ལུ་ཆང་འགྲངས་ཏེ་གི་སྦེ་ར་བཟི་བཟུམ་དང་དྲན་མེད་བརྒྱལ་ཏེ་གི་སྦེ་དྲན་མེད་ལས་སངས་ཏེ་ཡོད་དོ་བཟུམ་སྦེ་ཟེར་ཐོག་ཐོག་ཅིག་གི་ངང་ལུ་རང་ཤིཝ་ཨིནམ་རང་གིས་མ་ཤེས། རང་གིས་གཞན་ག་འབད་མི་འདི་མཐོང་། རོགས་ཀྱིས་ག་སླབ་མི་འདི་རང་གིས་གོ། རོགས་ཀྱིས་རང་མ་མཐོང་འབད་སྦེ་ཤིཝ་ཨིན་ན་མ་ཤིཝ་ཨིན་ན་ར་ཐག་མ་ཆོད་པར་ངོ་སྤྲོད་རྐྱབ་སྟེ་འབད་ས་ཅིག་རུང་དེའི་སྐབས་ལུ་ངོ་འཕྲོད་མ་ཚུགས་པར་ལྗིད་ཏིག་ཏི་སྦེ་ཞག་བཞི་དེ་ཅིག་སྡོད་དགོཔ་ཨིན། ཨ་ནི་འདི་ལུ་གྲོགས་དང་བཞི་ཟེར་ཟེརཝ་ཨིན། དེ་ལས་དེ་གི་བསྟུན་ཤུལ་བདའ་སྟེ་བླམ་དང་སློབ་དཔོན་གྲུབ་ཐོབ་ཁྱད་པར་ཅན་ཉམས་རྟོགས་ལེགས་ཤོམ་ཡོད་མི་འདི་ཚུ་གིས་སྣང་བ་མཆེད་པ་ཐོབ་པ་འོད་གསལ་འདི་ཚུ་རིམ་པ་བཞིན་དུ་ཐིམ་པའི་གི་རྟགས་འདི་ཡང་དང་པ་ར་སྣང་བ་མཆེད་པ་ལུ་ཐིམ་པའི་གི་རྟགས་ལུ་ན་བཟའ་ནང་ལུ་དུ་པ་གི་ཁ་དོག་བཟུམ་སྐྱ་ལམ་ལམ་ཅིག་ཤར་དོ་ཡོདཔ་ད་ཕྱི་ཁ་ལུ་ཟླཝ་ཤར་དོ་བཟུམ་སྦེ་སྐྱ་སེང་སེ་ཅིག་ཤར་དོ་ཡོདཔ་ཨིན་པས། ད་དེ་དང་གཅིག་ཁར་ང་བཅས་ར་མི་ཕལ་པ་ཆ་ཁྱབ་འབད་བ་ཅིན་དེ་བཟུམ་མའི་གི་སྣང་བ་དེ་ཤར་མ་ཚུགས་པའི་ངང་ལས་ཉོན་མོངས་པ་ཞེ་སྡང་ལས་གྱུར་པའི་རྟོག་པ་33་དེ་ཅིག་རིམ་པ་བཞིན་དུ་ཤར་འོངམ་ཨིན་པས། དེ་གི་སྐབས་ལུ་ང་བཅས་ར་ཆ་ཁྱབ་ཀྱིས་ཡ་ད་རང་ཉམས་དང་རྟོགས་པ་མེད་ནི་དེ་གིས་ཞེ་སྡང་ན་བཟའ་ནང་ཡོད་པའི་གི་རྣམ་རྟོག་གི་སྣང་བ་ཕྱི་ཁ་ལུ་ཤར་ཏེ་འོངམ་ཨིན་མས་སྨ་རེ་ཟེར་ངོ་ཤེས་དགོཔ་དེ་གལ་ཆེ་ཟེར་ཞུ་ནི་ཨིན། དེ་ལས་མཆེད་པ་ཐོབ་པ་ལུ་ཐིམ་པའི་གི་རྟགས་ལུ་ན་བཟའ་ནང་ལུ་སྲིན་བུ་མེ་ཁྱེར་ཟེར་འབུཔ་རྒྱུ་ལས་མེ་འབར་ཏེ་འགྱོ་དོ་ཡོད་དོ་བཟུམ་སྦེ་གི་སྣང་བ་ཅིག་ཤར་དོ་ཡོདཔ་ད་ཕྱི་ཁ་ལུ་ཉིམ་ཤར་དོ་ཡོད་དོ་བཟུམ་སྦེ་སྐྱ་སེང་སེ་ཅིག་གི་སྣང་བ་ཤར་དོ་ཡོདཔ་ཨིན་པས། དེ་དང་གཅིག་ཁར་ང་བཅས་ར་ཐ་མལ་པ་དམ་པའི་གི་ཆོས་རྣམ་པར་དག་པ་ཅིག་འབད་མ་ཚུགས། ཉམས་ལེན་འབད་མ་ཚུགས་པ་ཅིན་ཉོན་མོངས་པ་འདོད་ཆགས་ཡོད་པའི་གི་རྟགས་རྟོག་པ་40་དེ་ཅིག་ཤར་ཏེ་འོངམ་ཨིནམ་ལས་དེ་ཚུ་རང་གིས་ཡ་ད་ང་ཉམས་དང་རྟོགས་པ་མེད་ནི་དེ་གིས་ན་བཟའ་ནང་འདོད་ཆགས་ཡོད་པའི་གི་སྣང་བ་དེ་ཕྱི་ཁ་ལུ་ཤར་ཏེ་འོང་དོ་སྨ་རེ་ཟེར་ངོ་ཤེས་དགོཔ་དེ་གལ་ཆེ་ཟེར་ཞུ་ནི་ཨིན། ཏེ་དེ་བཟུམ་སྦེ་ར་ཐོབ་པ་འོད་གསལ་ལུ་ཐིམ་པའི་གི་རྟགས་ལུ་ན་བཟའ་ནང་ལུ་མར་མེ་གི་འོད་བཟུམ་སྦེ་སྐྱ་སེང་སེ་ཅིག་ཤར་དོ་ཡོདཔ་ད་ཕྱི་ཁ་ལུ་རྟགས་དང་མཚན་མ་དེ་ནག་ལམ་སྒྲ་གཅན་ཟེར་འོད་སྣང་ཐུང་ཐུང་ཅིག་རང་བཞིན་གྱིས་ཤར་འོང་དོ་ཡོདཔ་ཨིན་པས། དེ་གི་སྐབས་ལུ་ང་བཅས་ར་ཐ་མལ་པ་ཆ་ཁྱབ་འདི་ཉམས་ལེན་མེད་པ་ལས་བརྟེན་ཏེ་སེམས་ཀྱི་ན་བཟའ་ནང་ཉོན་མོངས་པ་གཏི་མུག་ཡོད་པའི་གི་རྟགས་མཚན་འདི་ཕྱི་ཁ་ལུ་རྣམ་རྟོག་བདུན་དེ་ཅིག་རང་བཞིན་གྱིས་ཤར་འོང་དོ་ཡོདཔ་ལས་དེ་གི་སྐབས་ལུ་ཡ་ད་ང་དུས་རིང་ཁ་ལུ་ཉམས་དང་རྟོགས་པ་མ་འབད་བ་ལས་བརྟེན་ཏེ་གི་སྦེ་དེ་བཟུམ་མའི་གི་རྣམ་རྟོག་དེ་ཤར་འོང་དོ་སྨ་རེ་ཟེར་ངོ་ཤེས་དགོཔ་དེ་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། དེ་ལས་ག་ར་རིམ་པ་བཞིན་དུ་སེམས་འོད་གསལ་ཆེན་པོའི་གི་ངང་ལུ་ཐིམ་པའི་སྒང་ལས་ན་བཟའ་ནང་གི་རྟགས་དེ་ནམ་མཁའ་ལུ་སྤྲིན་རྩ་ལས་ར་མེད་དོ་བཟུམ་མའི་གི་སྣང་བ་ཧིང་སངས་ས་ཅིག་དང་ཕྱི་ཁ་གི་རྟགས་མཚན་དེ་དྲོ་པ་ཉིམ་མ་ཤརཝ་ཅིག་གི་ཧེ་མ་འོད་དམརཔོ་ཅིག་ཐོན་དོ་བཟུམ་མའི་གི་སྣང་བ་ཤར་འོང་དོ་ཡོདཔ་ཨིན་པས། ཨ་ནི་གི་སྐབས་སུ་བླམ་སློབ་དཔོན་གྲུབ་ཐོབ་ཁྱད་པར་ཅན་འདི་ཚུ་གིས་འོད་གསལ་མ་བུ་འདྲེས་ཟེར་རང་གི་སེམས་ནང་ཡོད་པའི་གི་འོད་གསལ་གྱི་རང་བཞིན་དེ་དང་ཕྱི་ཁ་ལས་ཚུར་སྣང་བ་ཐོབ་པ་ལུ་ཐིམ། ཐོབ་པ་མཆེད་པ་ལུ་ཐིམ། མཆེད་པ་རིམ་པ་བཞིན་དུ་འོད་གསལ་གྱི་ངང་ལུ་ཐིམ་པའི་གི་སྐད་ཅིག་འདི་ཚུ་ངོ་ཤེས་པའི་གི་འོད་གསལ་བུ་འདི་གཉིས་རང་བཞིན་གྱིས་སླ་བསྲེ་སྟེ་གི་སྦེ་ཐུགས་དམ་གྱི་ངང་ལུ་བཞུགས་དོ་ཡོདཔ་ད་ང་བཅས་ར་ཐ་མལ་པ་ཆ་ཁྱབ་འདི་དེ་བཟུམ་མའི་གི་ཉམས་ལེན་མེད་པ་ལས་བརྟེན་ཏེ་གྲོགས་དང་བཞི་ཚུན་ཚོད་དེ་བཟུམ་མའི་གི་སྣང་བ་ཤར་ཏེ་ར་འབད་རུང་ངོ་འཕྲོད་མ་ཚུགས་པར་ འདོད་ཆགས་ཞེ་སྡང་གཏི་མུག་གི་སྣང་བ་ཤར་ཏེ་འཇིག་ཐིབ་ཐིབ་སྦེ་ཞག་བཞི་དེ་ཅིག་དེ་སྦེ་ལུས་དོ་ཨིན་པས་ཟེར་ཞུ་ནི། དེ་ལས་ལུས་ཤ་ཁྲག་གི་ཕུངམ་འདི་ནང་ལས་རྣམ་ཤེས་འདི་ཐོན་ཏེ་འགྱོ་བའི་སྐབས་ལུ་བླམ་སློབ་དཔོན་ལེགས་ཤོམ་ཅིག་དང་ཡང་ན་རང་གི་དྲིན་ཅན་གྱི་རྩ་བའི་བླམ་འདི་གིས་སྦེ་སྤྱི་གཙུག་ཕྲང་སྟེ་གིས་སྦེ་བཅའ་ཅིག་འབད་དེ་གིས་སྦེ་རྣམ་ཤེས་དེ་ལས་སྦེ་ཐོན་ཏེ་འགྱོ་ཚུགས་པ་ཅིན་ཞིང་ཁམས་ཚུ་ནང་ལུ་ཚར་གཅིག་འདི་སྐྱེ་བ་ལུ་ཐེ་ཚོམ་མེདཔ་ཨིན། དེ་མེན་པར་དེ་སྦེ་རྣམ་ཤེས་རང་བཞིན་གྱིས་ཐོན་ཏེ་འགྱོ་བའི་སྐབས་ལུ་ཐོན་སའི་གི་ས་གོ་དེ་ཡང་དེ་ལ་མི་གནས་རྣམ་ཤེས་འཕོ་བ་ན། ལྟེ་བ་སྨིན་མཚམས་མཚོག་མ་སྣ་རྣ་བ། མིག་དང་བཤང་ལམ་ཆུ་ལམ་ཁ་དང་དགུ། ཀ་ནི་སྒོ་གཅིག་དབྱེ་བར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ་ལྟེཝ་གི་ཐིག་ལེ་སྨིན་མཚམས་ཟེར་སྤྱི་བོ་དང་མིག་ཏོ་གི་ཐིག་ལེ་མཚོག་མ་ཟེར་སྤྱི་གཙུག་ལས་ལྷ་པ་ནང་ལས་རྣམ་ཅོ་ནང་ལས་མིག་ཏོ་ནང་ལས་དེ་ལས་ཆབ་གསང་རྒྱས་པའི་གི་ལམ་ཆབ་གསང་བསྡུས་པའི་གི་ལམ་ཁ་འབདཝ་ད་ལུ་ཧོ་ཀ་དགུ་ནང་ལས་སྦེ་ཐོན་ཏེ་འགྱོ་དོ་ཡོདཔ་ཨིན། རང་གི་དྲིན་ཅན་གྱི་རྩ་བའི་བླམ་དང་དེ་མེན་རུང་སྡོམ་པ་ཚུལ་ཁྲིམས་རྣམ་པར་དག་པ་སྦེ་སྲུང་སྒོམ་ཉམས་ལེན་ལེགས་ཤོམ་སྦེ་མཛད་མཛད་པའི་བླམ་སློབ་དཔོན་ལེགས་ཤོམ་ཅིག་གིས་རང་ཤི་བའི་ལྷ་སྐུ་ལུ་བྱོན་སྦེ་སྦེ་འཕོ་བ་གནང་སྟེ་རྣམ་ཤེས་བཏོན་གནང་ཚུགས་པ་ཅིན་དག་པ་མཁའ་སྤྱོད་ཀྱི་ཞིང་ལུ་ཚར་གཅིག་འདི་སྐྱེ་བ་ཐེ་ཚོམ་མེདཔ་ཨིན། ཨིན་རུང་དེ་སྦེ་མཐུན་རྐྱེན་འཛོམས་མ་ཚུགས་པར་སྦེ་རྣམ་ཤེས་རང་བཞིན་གྱིས་ཐོན་ཏེ་འགྱོ་བའི་སྐབས་ལུ་ལྟེ་བ་ལས་ཐོན་ཏེ་འགྱོ་བ་ཅིན་འདོད་ཁམས་ལུ་སྐྱེ་ནི་དང་སྨིན་མཚམས་ལས་ཐོན་ཏེ་འགྱོ་བ་ཅིན་གཟུགས་ཁམས་ཀྱི་ལྷ་ལུ་སྐྱེ་ནི། སྤྱི་གཙུག་ལས་ཐོན་ཏེ་འགྱོ་བ་ཅིན་གཟུགས་མེད་ཁམས་ལུ་སྐྱེ་ནི། ལྷ་པ་ནང་ལས་ཐོན་འགྱོ་བ་ཅིན་གནོད་སྦྱིན་ལུ། རྣམ་ཅོ་ནང་ལས་ཐོན་འགྱོ་བ་ཅིན་མིའམ་ཅི་ལུ། མིག་ཏོ་ནང་ལས་ཐོན་འགྱོ་བ་ཅིན་མི་ལུ། ཆབ་གསང་རྒྱས་པའི་ཧོ་ཀ་ནང་ལས་ཐོན་འགྱོ་བ་ཅིན་དུད་འགྲོ་ལུ། ཆབ་གསང་བསྡུས་པའི་ཧོ་ཀ་ནང་ལས་ཐོན་འགྱོ་བ་ཅིན་དམྱལ་བ་ལུ། མཇུག་ར་ཁ་ནང་ལས་ཐོན་ཡར་སོང་པ་ཅིན་ཡི་དྭགས་ལུ་སྐྱེ་བ་ལུ་ཐེ་ཚོམ་མེདཔ་ཨིནམ་ལས། དེ་འབད་ནི་འདི་གིས་ད་ལྟོ་མི་ཡུལ་དཀར་པོ་ལུ་ག་ཅི་ར་འབད་རུང་རང་དབང་ཡོདཔ་སྦེ་སྡོད་པའི་གི་དུས་ཚོད་ལུ་རྩ་བའི་བླམ་ལེགས་ཤོམ་ཅིག་ལུ་བསྟེན་ཞིནམ་ད་སྒོམ་ཉམས་ལེན་འདི་ཚུ་འབད་ཞིནམ་ལས་ཤི་སྟེ་འགྱོ་བའི་སྐབས་ལུ་ལྷ་དང་བླ་མ་མཁའ་འགྲོམ་འདི་ཚུ་གིས་བསུ་བ་དང་ནམ་མཁའ་ལུ་ཉིམ་དང་ཟླཝ་ཞག་གི་གུ་སྤྲིན་ཁ་དོག་རྣམ་པ་མ་འདྲཝ་སྦེ་ཐོན། མེ་ཏོག་གི་ཆརཔ་བབས་པ་ལ་སོགས་པའི་རྟགས་མཚན་བཟང་པོ་ཚུ་གི་སྒོ་ལས་སྦེ་དག་པ་མཁའ་སྤྱོད་ཀྱི་ཞིང་ལུ་འགྱོ་ཚུགསཔ་ཅིག་དང་དེ་མེན་ཏེ་འབད་རུང་རྩ་བའི་བླ་མའི་གི་གདམས་ངག་དང་རང་གི་དགེ་བ་སྒྲུབ་སྒྲུབ་པའི་གི་ནུས་པ་ཚུ་ལུ་བརྟེན་ཏེ་བར་དོ་གི་གནས་ག་ར་འཁྱམས་མི་དགོ་པར་14 བདུན་ཚིགས་21གང་རུང་ཅིག་ལུ་བར་དོ་གི་གནས་ནང་ལས་གྲོལ་ཏེ་དག་པ་མཁའ་སྤྱོད་ཀྱི་ཞིང་དང་དེ་མེན་རུང་ལོག་སྟེ་མི་ལུས་རིན་པོ་ཆེ་ཐོབ་སྟེ་གི་སྦེ་སྐྱེ་བ་བཟང་པོ་ཅིག་ལེན་ནི་གི་གྲ་སྒྲིག་འདི་ད་ལྟོ་ལས་ར་རྐྱབ་དགོཔ་གལ་ཆེ་ཟེར་ཞུ་ནི་ཨིན། གལ་ཏེ་རྣམ་ཤེས་བར་དོར་འཁྱམས་པ་ན། རང་ནི་ཤི་བར་མ་ཤེས་གཉེན་གྲོགས་དང་། འགྲོགས་པར་སེམས་ཡང་ལས་མེད་ཡིད་ཆད་ཚེ། ཆགས་སྡང་འཁྲི་བ་ཆོད་པར་བྱིན་གྱིས་རློབས་ཟེར། ད་ག་དེམ་ཅིག་སྦེ་སྐྱེ་བ་བཟང་པོ་ཅིག་ལེན་མ་ཚུགས་པར་སྦེ་རང་རྐྱངམ་ཅིག་རྒྱུས་ཆ་མེད་པའི་ས་ཕྱོགས་ཅིག་ནང་སྐྱེལ་དཔ་བཟུམ་སྦེ་རྣམ་ཤེས་འདི་བར་དོར་འཁྱམས་ཏེ་འགྱོ་བའི་སྐབས་ལུ་དང་པ་གྲོགས་དང་གཞིས་ཚུན་ཚོད་རང་ཤིཝ་ཨིནམ་རང་གིས་མ་ཤེས། གཉིས་པ་རང་ཤིཝ་ཨིནམ་ཤེས་པའི་སྒང་ལས་རང་གི་བུ་གཞི་དང་གཅིག་ཁར་ལུ་ཧེ་མ་བཟུམ་སྦེ་སྡོད་དགོ་མནོ་སྡོད་པའི་གི་རང་དབང་མེད། རང་གི་གཉེན་གཉེན་གྲོགས་དང་གཅིག་ཁར་ལུ་ཧེ་མ་བཟུམ་སྦེ་སྤྲོ་སྟོན་དགོ་མནོ་སྟོན་ནི་གི་རང་དབང་མེད། བཞི་པ་ཞིམ་ཏོང་ཏོ་ཅིག་ཟ་དགོ་མནོ་ཟ་ནི་གི་རང་དབང་མེད། འུ་སྡུག་ཐང་ཆད་དབུགས་སྐམ་སྟེ་གི་སྦེ་སྡོད་པའི་གི་སྐབས་ལུ་གཙོ་ཆེ་ཤོས་འདི་ར་ཆགས་པ་དང་ཞེན་པ་འདི་ག་དེ་དྲག་དྲག་སྤང་དགོཔ་འདི་གལ་ཆེཝ་ཨིན། དེ་བཟུམ་སྦེ་ར་དབང་པོ་ཀུན་ཚང་ལས་དབང་རྫུ་འཕྲུལ་ལྡན། ཆོས་དབྱིངས་རྡོ་རྗེ་གདན་དང་མ་ཡི་མངལ། མ་རྟོགས་གྱེན་ལ་ཐོགས་མེད་བགྲོད་པའི་ཚེ། ཐམས་ཅད་སྒྱུ་མ་ཤེས་པར་བྱིན་གྱིས་རློབས་ཟེར། དེ་གི་སྐབས་ལུ་རང་གི་རྣམ་ཤེས་འདི་ལུ་མི་དཀར་པོ་སྡོད་པའི་སྐབས་བཟུམ་སྦེ་ར་མིག་ཏོ་རྣམ་ཅོ་ལག་པ་ཁ་ལ་སོགས་པའི་གི་དབང་པོ་འདི་ཚུ་ག་ར་ཚངམ་སྦེ་ཡོད་པའི་གི་སྣང་བ་ཤར་ཏེ་འོངམ་ཨིན། དེ་ལས་ས་དང་ཆུ་ཤིང་རྡོ་ཁྱིམ་ག་ཅི་གུ་ལས་ཐོགས་པ་མེད་པར་འགྱོ་ཚུགས་པའི་གི་རྫུ་འཕྲུལ་ཡང་ཡོདཔ་ཨིན། དེ་བཟུམ་སྦེ་ར་གཞན་གྱི་སེམས་འདི་རང་གིས་ཤེས་ཚུགས་པའི་གི་མངོན་ཤེས་ཕྲ་མོ་ཅིག་ཡོདཔ་ཨིན། དེ་ལས་ཡར་སངས་རྒྱས་ཀྱི་ཞིང་ཁམས་ཆོས་དབྱིངས་རྡོ་རྗེ་གདན་འདི་དང་ཨའི་གི་ཨ་ལུ་སྐྱེ་སའི་གི་བུ་ཚ་འདི་གཉིས་མ་གཏོགས་པའི་གི་ས་གོ་ག་ཅི་ནང་ར་འབད་ས་ཅི་རུང་ཐོགས་པ་མེད་པར་སྦེ་འགྱོཝ་ཨིན། སངས་རྒྱས་ཀྱི་ཞིང་རྡོ་རྗེ་གདན་འདི་དང་ཨའི་གི་ཨ་ལུ་གི་བུ་ཚ་ནང་ལུ་མ་ཐོགས་མི་འདི་ག་ཅི་སྨོ་ཟེར་བ་ཅིན་ཆོས་དབྱིངས་རྡོ་རྗེ་གདན་གྱི་ཞིང་ཁམས་ནང་ལུ་ཐོགས་པ་ནུག། དེ་ནང་ལུ་ཐོགས་ནི་གི་ལས་བསགས་བསགསཔ་དགེ་བ་སྒྲུབ་སྒྲུབ་ཆོས་འབད་འབདཝ་མེད། ཨའི་གི་ཨ་ལུ་སྐྱེ་སའི་གི་བུ་ཚ་ནང་ལུ་ཐོགས་ཆེ་བ་ཅིན་འདི་བར་དོ་ལས་གྲོལ་ཏེ་སྐྱེ་བ་ལེན་འགྱོ་དགོཔ་སྦེ་འབད་འབད་ནི་འདི་གིས་གཙོ་བོ་ར་ བར་དོ་གི་སྡུག་བསྔལ་འདི་ཚུ་རིམ་པ་བཞིན་དུ་མྱོང་དགོ་ནི་གི་དོན་ལུ་དེ་གཉིད་ལུ་རྩ་དང་པོ་ལས་ར་མི་ཐོགས་པས། ཨ་ནི་གི་སྐབས་སུ་རང་རྐྱངམ་ཅིག་དབུགས་སྐམ་སེམས་ཤི་སྟེ་སྡོད་ནི་མེན་པར་ཡ། ད་འདི་ཚུ་ག་ར་མིག་འཕྲུལ་རྐྱབ་རྐྱབ་བཟུམ་ཅིག་ར་ཨིན། རང་བཞིན་གྱིས་གྲུབ་གྲུབ་མེད། གཙོ་བོ་འདི་ར་ང་ར་མི་ཡུལ་ལུ་སྡོད་པའི་གི་སྐབས་ལུ་ཆོས་མ་སྒྲུབ་པའི་གི་ལས་ཨིན་པས། ད་བླ་མ་ར་མཁྱེན་མནོ་སྟེ་བློས་བཏང་དགོཔ་ཨིན་ཟེར་ཞུ་ནི་ཨིན། རང་མ་ཤི་བར་མི་ཡུལ་ལུ་སྡོད་པའི་གི་སྐབས་ལུ་བླམ་བསྟེན་ཏེ་ཡི་དམ་སྒྲུབ་སྒྲུབ་དགེ་བ་དགེ་ཆོས་ཀྱི་ལཱ་འབད་འབདཝ་ཡོད་པ་ཅིན་ནི་དེ་གི་ནུས་པ་ལུ་བརྟེན་ཏེ་གི་སྦེ་བར་དོ་གི་གནས་འདི་ཚུ་ཡུན་རིངམོ་སྦེ་འཁྱམས་མ་དགོ་པར་སྐྱེ་བ་ལེན་ཡར་འགྱོ། ད་དགེ་བ་འབད་འབདཝ་མེད་བླམ་བསྟེན་བསྟེནམ་མེད་པར་སྦེ་བར་དོ་འཁྱམས་ཏེ་འགྱོ་བའི་སྒང་ལས་ལྟོ་ཆས་བདའ་སྡོད་མི་འདི་ཚུ་གིས་དགེ་བ་དགེ་རྩ་འབད་དེ་ར་འབད་རུང་འདི་ཚུ་གི་ནུས་པ་ལུ་བརྟེན་ཡུདཔ་ཐེངས་རེ་ཞིང་ཁམས་ཚུ་ནང་ལུ་འགྱོ་ནི་གི་སྐལ་བ་ཡོད་རུང་ལོག་སྟེ་ར་རང་གི་དགེ་བ་སྒྲུབ་སྒྲུབ་མེད་པ་ལས་བརྟེན་ཏེ་གི་སྦེ་བར་དོ་གི་གནས་ནང་ལོག་མར་ལོག་དགོཔ་ཨིན། ཨ་ནི་སྦེ་ལོག་སྟེ་སྡོད་པའི་གི་སྐབས་ལུ་བདུན་ཚིགས་14 21་ཨ་ནི་རེ་རེ་ནང་ཚར་རེ་བར་དོ་ལས་གྲོལ་འགྱོ་ནི་གི་གོ་སྐབས་ཡོད་དེ་ར་འབད་རུང་གཙོ་བོ་ར་རང་གིས་སྒྲུབ་སྒྲུབ་པའི་གི་ཆོས་ཀྱི་ནུས་པ་ཅིག་མེད་པ་ལུ་བརྟེན་ཏེ་བླ་མའི་གི་ངོ་སྤྲོད་ལུ་བརྟེན་གྲོལ་ཚུགས་ཏེ་འབད་རུང་ད་རུང་ར་བར་དོ་ནང་ལུ་ར་འཁྱམས་ཏེ་སྡོད་དགོཔ་ཨིན། ད་དགེ་བ་དགེ་རྩ་འབད་མི་མེད་སྟོབས་ཅིག་མེད་མི་སྦེ་འབད་བ་ཅིན་ཏེ་བར་དོ་གི་གནས་འདི་ཚུ་ནང་ལུ་ཁ་སྐོམ་འུ་སྡུག་ཐང་ཆད་དེ་ལས་ལྟོཝ་བཀྱེས་འབད་བའི་སྒང་ལས་རང་གི་གཉེན་ཉེ་འཁོར་འདི་ཚུ་གིས་བཙོག་པར་འགྱུར། དེ་ལས་ཁོང་ལས་བཟའ་ནི་འཐུང་ནི་རེ་ཅིག་རྐྱབ་སྟེ་ཁོང་གི་ལུས་ལུ་ཞུགས། ཁོང་ལུ་གདོན། ཁོང་གིས་རང་ལུ་གདོན་སེལ་ཚུ་འབད། བཞེས་སྒོ་ཟ་འཕྲོ་རེ་བྱིན། དོ་རུང་དེ་ནང་ལས་བདའ་བཏང་སྦེ་སྦེ་ཨ་ནི་བཟུམ་སྦེ་བར་དོ་གི་གནས་འདི་ནང་བར་དོ་གི་སྡུག་བསྔལ་དེ་བཟུམ་ལེ་ཤ་ཅིག་མྱོང་དགོཔ་ཨིན། དེ་ལས་ཉི་ཟླ་མེད་ན་ལུས་ལ་གྲིབ་མ་མེད། བསམ་པ་ཙམ་གྱིས་སྟོང་གསུམ་བསྐོར་བ་ནི། དབང་མེད་བྱ་སྒྲོ་རླུང་ཁྱེར་ལྟ་བུའི་ཚེ། རང་སེམས་རང་དབང་ཐོབ་པར་བྱིན་གྱིས་རློབས་ཟེར། འཕྲལ་འཕྲལ་སྐབས་ཉི་མའི་ནང་ཐོན་ད་གཟུགས་ལུ་གྲིབ་མ་མེད། འཕྲལ་འཕྲལ་སྐབས་འདི་ཟླཝ་ནང་ཐོན་ད་དོ་རུང་གཟུགས་ལུ་གྲིབ་མ་མེད། དེ་ལས་རྐངམ་ཆུ་ནང་བཙུགས་ད་རྐངམ་ལུ་རྐང་རྗེས་ཐོན་ནི་མེད་པའི་ངང་ལས་སྟོང་གསུམ་འཇིག་རྟེན་འཛམ་བུ་གླིང་གི་ཁམས་འདི་ཚུ་ནང་བྱ་སྒྲོ་རླུང་གིས་འབགཔ་བཟུམ་སྦེ་འཁྱམས་ཏེ་འགྱོ་བའི་སྐབས་ལུ་རང་གི་སེམས་རང་གིས་དྲན་པ་གིས་ཟིན་ཏེ་སྡོད་པ་ཏོ། ད་ཆོས་མ་འབད་དེ་ར་འབད་རུང་ཨ་ནི་གི་སྐབས་ལུ་སེམས་དྲན་པ་གིས་བཟུང་སྟེ་གི་སྦེ་སྡོད་པ་ཅིན་དོ་རུང་བར་དོ་ལས་གྲོལ་འགྱོ་ནི་གི་གོ་སྐབས་ཨིན་ཟེར་ཞུ་ནི། དེ་ལས་ཟས་སུ་དྲི་ཟ་ཡི་ཡུལ་ཆ་མ་ཆོད། འཁྲུལ་པའི་སྣང་བ་དུ་མར་ཤར་བའི་དུས། འཇིགས་ཤིང་འགྱོད་པའི་སྙིང་རླུང་ལངས་པའི་ཚེ། འཁྲུལ་སྣང་རང་ངོ་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ་འཆི་ཁ་བར་དོ་གི་དུས་ཚོད་འདི་ཚུ་རིམ་པ་བཞིན་དུ་རྫོགས་ཏེ་ལུས་དང་རྣམ་ཤེས་ཁ་བྲལ། རྣམ་ཤེས་འགྲོ་དང་བཞིའི་དུས་ཚོད་འདི་རྫོགས་ཏེ་སྲིད་པ་བར་དོ་གི་གནས་ནང་ལུ་འཁྱམས་ནི་འགོ་བཙུགས་པའི་གི་སྐབས་ལུ་ཞག་49དང་ཡང་ན་ཞག་21དེ་ཅིག་འཁྱམས་ཏེ་སྡོད་དགོཔ་ཨིན། དེ་གི་སྐབས་ལུ་བཟའ་ནི་གི་བཞེས་སྒོ་དེ་ཡང་ཁམས་པའི་ཟས་ཟེར་ད་ལྟོ་བཟའ་དོ་བཟུམ་སྦེ་ཁམས་ཏོག་སྦེ་ཁ་ལུ་བླུགས་ཏེ་བཟའ་ནི་མེད། སེམས་པའི་ཟས་ཟེར་བཞེས་སྒོ་མནོ་བསམ་བཏངམ་ཙམ་ཅིག་གིས་འགྲང་ནི་ཡང་མེན་པར་བཞེས་སྒོ་གི་དྲིམ་ལུ་བརྟེན་ཏེ་གི་སྦེ་འགྲང་དགོཔ་ཨིན། དེ་གི་སྐབས་ལུ་རང་གི་ལྟོ་ཆས་དང་དེ་དགེ་བ་དགེ་རྩ་འབད་མི་ཡོད་པ་ཅིན་དགེ་རྩ་སྒྲུབ་མི་བླམ་འདི་གིས་སངས་རྒྱས་ཆོས་དགེ་འདུན་གསུམ་གྱི་བཀའ་ཡི་བདེན་པ་བདར་ཏེ་རྣམ་ཤེས་སྐད་ཅིག་ཡུད་ཙམ་ཅིག་ལ་འདིར་ཤོག་ཟེར་གསུངམ་ཙམ་ཅིག་གིས་རང་ཡང་རང་དབང་མེད་པར་རང་གི་བྱངམ་ཧོང་བཞག་སའི་གི་རྩ་བ་ལུ་འགྱོ། དེ་ནང་ལུ་བཞེས་སྒོ་འདི་ཚུ་ཁ་བཀྲམ་སྦེ་སྦེ་ཡོད་མི་གི་དྲིམ་འདི་ཚུ་ཟ་སྦེ་སྦེ་སྡོད་པའི་གི་སྐབས་ལུ་འཁྲུལ་སྣང་ལང་དོ་ཡོདཔ་ཨིན། དེ་ཡང་རང་གི་གཉེན་ཉེ་འཁོར་ཕམ་སྤུན་ཆ་འཆམ་མཐུན་ག་དེ་ནང་ལུ་མཐོང་མི་ངང་ལས་ཁོང་དང་གཅིག་ཁར་ལུ་ཧེ་མ་སྡོད་དོ་བཟུམ་སྦེ་སྡོད་པའི་གི་སྣང་བ་ཤར། ཕར་བལྟ་སྟེ་བློ་སླབ་བློ་ལན་སླབ་ནི་མེད་པའི་ངང་ལས་འཁྲུལ་སྣང་ལང་མི་ཨིན་རུང་དེ་ནང་ལུ་དགེ་རྩ་སྒྲུབ་མི་བླམ་འདི་གིས་རང་ལུ་ངོ་སྤྲོད་གནང་མི་གི་སྐབས་ལུ་ད་ཁྱོད་ཀྱི་བཞེས་སྒོ་འདི་མ་འགྲངམ་འགྲངམ་མ་ཚིམ་ཚིམ་སྦེ་ར་ཟ། དེ་ལས་ང་གིས་སྟོན་མི་ལམ་བདའ་སྟེ་འགྱོ་དགོ། ཁྱོད་ཀྱི་སེམས་འདི་ཉོན་མོངས་པ་འདོད་ཆགས་ཞེ་སྡང་གཏི་མུག་དུག་ལྔ་གི་རང་བཞིན་ཨིན། དུག་ལྔ་གི་སེམས་འདི་གིས་ཁྱོད་གཡོ་བསྐུལ། འདི་གིས་ཁྱོད་ལོག་སྟེ་ར་འཁོར་བར་འཁོར་བཅུག། ཁྱོད་ཀྱི་གཉེན་ཉེ་འཁོར་ཕམ་སྤུན་ཆ་ཚུ་གིས་ཁྱོད་ལུ་ད་འདི་གནམ་མེད་ས་མེད་ཉན་ཉན་འབད་འོང་། དེ་ཚུ་ལུ་ཁྱོད་ཆགས་པ་དང་ཞེན་པ་མ་སྐྱེ། དེ་ཚུ་གིས་ཁྱོད་ཀྱི་མིང་བསྟནམ་ད་ལུ་ཁྱོད་ཀྱིས་དེ་ལུ་ལན་མ་འཇལ། རྒྱབ་ལོག་སྟེ་མ་བལྟ་བར་ང་གིས་སྟོན་མི་གི་ལམ་འདི་བདའ་སྟེ་ནུབ་ཕྱོགས་བདེ་བ་ཅན་གྱི་ཞིང་ཁམས་དང་ཡང་ན་མངོན་པར་དགའ་བའི་ཞིང་ཁམས་ལ་སོང་སྨ་རེ་ཟེར་གསུངས་པའི་གི་སྐབས་ལུ་རང་གི་ཆགས་པ་དང་ཞེན་པ་ག་ནི་མ་སྐྱེ་བར་བླ་མ་གིས་སྟོན་མི་གི་ལམ་འདི་བདའ་སྟེ་ཞིང་ཁམས་འདི་ཚུ་ནང་ལུ་འགྱོ་དགོཔ་ཨིན་ཟེར་ཞུ་ནི་ཨིན། ཕྱེད་དང་བཞིའི་ཕྱི་མ་ཕན་ཆད་ནས། རང་ནི་ཤི་བ་ཡིན་པར་ངོ་ཤེས་ཤིང་། ཡི་མུག་ག་ཆད་སྐྱབས་ནི་ཚོལ་བའི་ཚེ། རང་རིག་སྐྱབས་སུ་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ་ལུས་དང་རྣམ་ཤེས་ཁ་བྱལ་ཏེ་གི་སྦེ་དྲོ་དང་བཞི་ཐལ་བའི་སྒང་ལས་མི་རིག་པ་ག་དེམ་ཅིག་ར་འདུག་སྟེ་འབད་རུང་རང་ཤིཝ་ཨིན་པ་རང་གིས་ངོ་ཤེས་ཚུགསཔ་ཨིན། ངོ་ཤེས་པའི་སྒང་ལས་ཕྲང་ཕྲང་ར་ནཱ་ལྟོ་བཅའ་ཐབས་དེ་གིས་སྦེ་ད་བར་དོ་གི་གནས་ནང་ལས་གྲོལ་འགྱོ་ནི་གི་ཐབས་དང་བར་དོ་འཁྲུལ་སྣང་གི་སྡུག་བསྔལ་འདི་ཚུ་མྱོང་མ་དགོ་པའི་གི་ཐབས་ངོ་མ་འདི་སྐྱབས་གནས་བླ་མ་དཀོན་མཆོག་གསུམ་འདི་ཨིན་པས། དེ་ག་ཏེ་ལས་ཐོབ་ག་ཟེར་སྐྱབས་འཚོལ་བའི་གི་སྐབས་ལུ་སྐྱབས་ཕྱི་ཁ་གི་ཡུལ་ལུ་མ་འཛིན་པར་རང་གི་སེམས་རང་གི་དྲན་པ་གིས་བཟུང་སྟེ་སྡོད་དགོཔ་འདི་གནམ་མེད་ས་མེད་གལ་ཆེ། བར་དོ་བར་དོ་ཡིན་པར་ཤེས་པའི་ཚེ། རང་ལུས་ལྷར་བསྒོམ་དེ་ནས་འོད་གསལ་བསྒོམ། སླར་ཡང་ཟུང་འཇུག་ཉིད་དུ་བསྒོམ་པ་ཡིས། དག་པའི་སྒྱུ་ལུས་འཆར་བར་བྱིན་གྱིས་རློབས་ཟེར། དེ་གི་སྐབས་ལས་ནི་ད་བར་དོ་གི་གནས་ནང་ལུ་ང་བྱ་སྒྲོ་རླུང་གིས་འབག་དོ་བཟུམ་སྦེ་བར་དོ་འཁྱམས་ཨིན་མས་སྨ་རེ་ཟེར་ཤེས་པའི་སྒང་ལས་རང་གི་ལམ་སྟོན་མི་བླམ་འདི་གིས་རང་ལུ་རིགས་ཀྱི་བུ་ཁྱོད་ལྷ་དེ་དང་དེ་བསྒོམ་ཟེར་གསུངས་ནི་དང་ཡང་ན་ཅིན་རང་གི་དགེ་བ་དགེ་རྩ་སྒྲུབ་པའི་སྐབས་ཀྱི་ཆོ་ག་ག་ཨིན་མི་གི་ལྷ་དེ་རང་གིས་ཡང་ཤེས་པ་གསལ་དྲགས་སྦེ་ཡོད་པ་ལས་བརྟེན་ཏེ་དེའི་འཕྲོ་ལས་ར་ལྷ་དེ་གི་སྐུ་ལུ་བསྒོམ། དེ་མེན་རུང་རང་སྡོད་རིང་ག་ལུ་རྩ་བའི་བླམ་ཅིག་ལུ་བསྟེན་ཞིནམ་ད་སྦེ་ཉམས་ལེན་འབད་འབདཝ་རེ་ཡོད་པ་ཅིན་ཉམས་ལེན་དེ་གི་ཐོག་ལུ་སེམས་དྲན་པ་བཏོན་ཏེ་བཞག་ནི་དང་དེ་མེན་རུང་སེམས་ཅན་འབུཔ་གྱོག་མོ་ཅིག་ལས་ང་བཅས་ར་ལྷ་དང་མི་ཚུན་ཚོད་ཀྱི་ནང་འཁོད་ཀྱི་བར་སྲིད་ཀྱི་སེམས་འདི་ལུ་གསལ་ཏོག་ཏོ་སྦེ་མངོན་ཤེས་ཕྲ་མོ་རེ་ཡོད་པ་ལས་བརྟེན་ཏེ་གིས་སྦེ་སེམས་གསལ་ཆ་གི་ངང་ལུ་དྲན་པ་བཏོན་ཏེ་གིས་སྦེ་བཞག་འགྱོ་ཅིག་འབད་བ་ཅིན་དེ་ལུ་བརྟེན་ཏེ་གིས་སྦེ་རང་གི་སེམས་རང་གི་སྐྱབས་ཨིནམ་ངོ་འཕྲོད་དེ་བར་དོ་གི་གནས་ནང་ལས་གྲོལ་འགྱོ་ནི་གོ་སྐབས་ཡོད་ཟེར་ཞུ་ནི་ཨིན། དེ་སྦེ་གྲོལ་ཏེ་འགྱོ་མ་ཚུགས་པ་ཅིན་དྲོ་དང་བཞི་ཐལ་བའི་ངང་ལས་བར་དོ་གི་གནས་ནང་ཡུན་རིང་དུ་ག་དེམ་ཅིག་སྡོད་ཚུན་ཚོད་ཀྱི་ནང་འཁོད་ལུ་རང་ཤིཝ་ཨིནམ་རང་གིས་ངོ་ཤེས་ཅི། གྲོལ་འགྱོ་གེ་ཟེར་བ་ནི་རང་ལུ་སྐྱབས་དང་མགོན་འཛིན་མི་མེད་པར་སྦེ་བར་དོ་གི་གནས་ནང་ལུ་བྱ་སྒྲོ་རླུང་གིས་འབག་དོ་བཟུམ་སྦེ་འཁྱམས་ཏེ་སྡོད་པའི་གི་སྐབས་ལུ་རང་གི་སེམས་མ་དག་པའི་སྣང་བ་དེ་ཕྱི་རོལ་གྱི་ཡུལ་ནང་ལུ་ག་དེ་སྦེ་ཤར་ཏེ་འོངམ་སྨོ་ཟེར་བ་ཅིན། རི་ནི་རྒྱ་མཚོ་ཆོད་དང་ནགས་ཚལ་བསྲེགས། དུད་འཐུལ་རླུང་ཆེན་ལངས་པ་ལྟ་བུའི་སྒྲ། འབྲུག་སྟོང་དུས་གཅིག་ལྡིར་བ་ལས་ཀྱི་ཚེ། ཁྱོད་ནི་རང་སྒྲ་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ་རི་ཞིག་སྟེ་འོང་དོ་བཟུམ་སྦེ་འུར་སྒྲ་ཐོན་ནི་དང་རྒྱ་མཚོ་རྦ་ཀློང་འཁྲུགས་དོ་བཟུམ་སྦེ་གི་སྣང་བ་ཤར་ནི། འཇིག་རྟེན་ན་ཡོད་པའི་ནགས་ཚལ་ཚུ་ག་ར་མེ་གིས་འཚིག་འགྱོ་དོ་བཟུམ་སྦེ་གི་སྣང་བ་ཤར་ནི། འཇིག་རྟེན་གྱི་ཁམས་ག་ར་རླུང་གིས་གཏོར་དོ་བཟུམ་སྦེ་གི་སྣང་བ་ཤར་ནི། ནམ་མཁའ་ལས་འབྲུག་སྟོང་ཕྲག་གཅིག་སྟབས་གཅིག་ཏུ་ལྡིར་དོ་བཟུམ་སྦེ་གི་སྒྲ་བྱུང་ནི་ལ་སོགས་པའི་གི་འཇིགས་སྐྲག་ལེ་ཤ་ཅིག་འོང་མི་གི་སྐབས་སུ་དེ་ཚུ་ག་ར་ཕྱི་རོལ་གྱི་ཡུལ་ནང་ལུ་ངོ་མ་སྦེ་གྲུབ་སྟེ་མེན་པར་ང་ར་སེམས་མ་དག་པའི་གི་འཁྲུལ་སྣང་ཕྱི་རོལ་གྱི་ཡུལ་ནང་ཤརཝ་ཨིན། ང་དེ་ལུ་འདྲོག་དགོཔ་དང་འཚེར་དགོཔ་འཇིགས་སྣང་སྐྱེ་དགོཔ་མེད་ཟེར་རང་སེམས་དྲན་པ་རང་གིས་བཟུང་སྟེ་གིས་སྦེ་སྡོད་པ་ཅིན་དེ་ལས་དེ་ལུ་བརྟེན་ཏེ་གིས་སྦེ་ཆོས་ཉིད་ཐམས་ཅད་རང་སྒྲར་ཤེས་ཏེ་བར་དོ་གི་གནས་ནང་ལས་གྲོལ་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི། བར་དོ་གི་གནས་འདི་ཚུ་ནང་ལུ་རང་གི་རྣམ་ཤེས་དེ་བག་ཆགས་ཡིད་ཀྱི་ལུས་སྦེ་གྲུབ་སྟེ་ཞག་21དང་ཞག་49གི་རིང་ལུ་རིམ་པ་བཞིན་དུ་འཁོར་ཏེ་འཁྱམས་ཏེ་སྡོད་པའི་གི་སྐབས་ལུ་རང་གི་བསྟུན་ཤེས་བདའ་སྟེ་འབད་མི་དགེ་བ་དགེ་རྩ་དང་ཡང་ན་ཅིན་རང་མི་ཡུལ་ལུ་སྡོད་པའི་གི་སྐབས་ལུ་རང་གིས་བསྒྲུབས་པའི་གི་དགེ་བ་དགེ་རྩ་དེ་ཉིད་ལུ་བརྟེན་ཏེ་གིས་སྦེ་བར་དོ་གི་གནས་ནང་ལས་གྲོལ་འགྱོ་ནི་གི་དོན་ལུ་སྒུག་སྟེ་སྡོདཔ་ཨིན། དེ་གི་སྐབས་ལུ་རང་གི་བསྟུན་ཤེས་བདའ་སྟེ་འབད་མི་དགེ་རྩ་སྒྲུབ་ས་ལུ་རང་རང་དབང་མེད་པར་ལྷོད། ལྷོད་པའི་གི་སྐབས་ལུ་རང་གི་སེམས་ལུ་ཟག་བཅས་ཀྱི་མངོན་ཤེས་ཡོད་ནི་དེ་གིས་ཕར་ལོགས་འདི་ག་ཅི་མནོཝ་ཨིན་ན་རང་གིས་ཤེས། ཕར་ལོགས་འདི་ཚུ་གིས་ད་ག་ཅི་འབད་དོ་ཡོདཔ་ཨིན་ན་རང་གིས་དུས་ཤོས་ལས་ར་མཐོང་། དེ་ལས་དང་པ་ར་དགེ་རྩ་ལུ་རེ་བ་རྐྱབ་སྟེ་ཆོ་ག་བཏང་མི་ཚུ་འབད་སར་འགྱོ། ཆོ་ག་བཏང་མི་འདི་ཚུ་གིས་འཕྲལ་འཕྲལ་ཕུད་ཆ་ལུ་རེ་བ་རྐྱབ། འཕྲལ་འཕྲལ་ཤིམ་འདི་གི་དོན་ལུ་མནོ་བསམ་ལེགས་ཤོམ་བཏང་། འབད་བའི་སྐབས་ལུ་ཕུད་ཆ་ལུ་རེ་བ་རྐྱབ་པའི་སྐབས་ཤིམ་འདི་མངོན་ཤེས་ཀྱིས་ཤེས་ཚུགས་ནི་དེ་གིས་བློ་ཁྱོད་སེམས་ཕམ་སྟེ་དམྱལ་བ་ལུ་འགྱོ་དོ་བཟུམ་སྦེ་གི་སྣང་བ་ཤར། ཐུགས་བསམ་ལེགས་ཤོམ་བཞེས་པའི་སྐབས་ཁོང་གིས་ཤེསཔ་ད་ལུ་ཐར་པའི་གི་བདེ་བ་ཐོབ་དོ་བཟུམ་སྦེ་གི་སྣང་བ་ཤར་སྦེ་འབད་དོ་ཡོདཔ་ཨིན། དེ་བཟུམ་སྦེ་དགེ་རྩ་སྒྲུབ་མི་རང་གི་གཉེན་ཉེ་འཁོར་འདི་ཚུ་འབད་སར་སོང་། ཁོང་གིས་ཤ་དང་ཆང་གི་སྒོ་ལས་སྦེ་དགེ་རྩ་སྒྲུབ་ས་མཐོང་། དེ་ཚུ་ལུ་བལྟ་སྟེ་བློ་ཁྱོད་སེམས་ཕམ། རང་དབང་མེད་པར་ དམྱལ་བ་ལུ་འགྱོ་དོ་བཟུམ་མའི་གི་སྣང་བ་ཤར། བར་དོ་གི་འཇིགས་སྐྲག་སྡུག་བསྔལ་འདི་ཚུ་མྱོང་། དགེ་རྩ་རྣམ་དག་སྦེ་ཤ་དང་ཆང་དང་མ་འདྲེས་པར་འབད་བའི་སྐབས་སུ་ཞིནམ་ལས་བསམ་པ་རྫོགས། ཐར་པའི་གི་གོ་འཕང་རང་དབང་མེད་པར་འགྱོ་དོ་བཟུམ་མའི་སྣང་བ་ཤར་དོ་ཡོདཔ་ཨིན། དེ་གི་སྐབས་ལུ་ཁ་དོག་ལྔ་ལྡན་འོད་ཟེར་འཁྲུག་ཅིང་འབར། འོད་དང་ཐིག་ལེ་ཐིག་ཕྲན་དག་པོ་ལས། འཇིགས་པའི་ཁྲོབ་སོ་རྒྱོབ་སོ་དགྲ་རུ་ཟེར། རང་སྣང་ལྷ་རུ་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ། སངས་རྒྱས་རྒྱལ་བ་རིགས་ལྔ་འདི་ཚུ་བར་དོ་གི་གནས་ནང་ལུ་འཁྱམས་ཏེ་ཡོད་པའི་སེམས་ཅན་ཚུ་ལུ་ཐུགས་སྙིང་རྗེ་འདི་བཟོད་མ་ཚུགས་པར་བར་དོ་གི་གནས་ནང་ལས་གྲོལ་ནི་གི་ཐབས་ཤེས་སྟོན་པར་བྱོན་པའི་གི་སྐབས་ལུ་དང་པ་ར་འོད་ཟེར་ཁ་དོག་ལྔ་གནངམ་ཨིན། དེ་ཡང་རྒྱལ་བ་མི་བསྐྱོད་པའི་འོད་ཟེར་མཐིང་ཁ། རྣམ་པར་སྣང་མཛད་ཀྱི་འོད་ཟེར་དཀར་པོ། སྣང་བ་མཐའ་ཡས་ཀྱི་འོད་ཟེར་དམར་པོ། རིན་ཆེན་འབྱུང་ལྡན་གྱི་འོད་ཟེར་སེར་པོ། དོན་ཡོད་གྲུབ་པའི་འོད་ཟེར་ལྗང་ཁ་སྦེ་གནང་མི་དེ་འོད་ཟེར་གནམ་མེད་ས་མེད་འཇའ་ཚ་དྲགས་འོད་དྭངས་ཏོག་ཏོ་སྦེ་གནངམ་ད་ལུ་རང་ལས་ངན་པའི་དབང་གིས་འོད་ཟེར་དེ་ལུ་བཟོད་མ་ཚུགས་པར་མིག་ཏོ་གིས་བལྟ་མ་ཚུགས་པར་འགྲོ་བ་རིགས་ལྔ་ཡི་འོད་ཟེར་ཁ་དོག་ལྔ་གནང་འོང་མི་དེ་ལུ་གནམ་མེད་ས་མེད་དག་སྣང་སྐྱེ་འགྱོཝ་ཨིན། ཨིན་རུང་དེ་གི་སྐབས་ལུ་སེམས་དྲན་པ་གིས་བཟུང་སྟེ་འགྲོ་བ་རིགས་ལྔ་གི་འོད་ཟེར་དེ་ལུ་དང་བ་བསྐྱེད་པ་ཅིན་ཁམས་གསུམ་འཁོར་བ་ལུ་སྐྱེ་ནི་གི་རྒྱུ་ཨིནམ་ལས་བརྟེན་ཏེ་རྒྱལ་བ་རིགས་ལྔ་གི་འོད་ཟེར་དེ་ལུ་དང་བ་ག་དེ་དྲག་དྲག་བསྐྱེདཔ་འདྲཝ་ཅིག་འབད་བ་ཅིན་རྒྱལ་བ་རིགས་ལྔ་གི་ཐུགས་རྗེ་བྱིན་རླབས་ལུ་བརྟེན་ཏེ་བར་དོ་གི་གནས་ནང་ལས་གྲོལ་ཏེ་ཞིང་ཁམས་ནང་ལུ་འགྱོ་ནི་གི་གོ་སྐབས་ཡོད་ཟེར་ཞུ་ནི་ཨིན། དོ་རུང་དེ་བཟུམ་སྦེ་ར་བར་དོ་གི་གནས་ནང་ལུ་རང་རྐྱངམ་གཅིག་འཁྱམས་ཏེ་སྡོད་པའི་གི་སྐབས་ལུ་འདོད་ཆགས་ཞེ་སྡང་གཏི་མུག་ལས་གྱུར་པའི། དཀར་དང་དམར་དང་ནག་པོའི་སྐྱོ་ཡང་ལ། རང་ཉིད་ལྷུང་སྙམ་རབ་ཏུ་འཇིགས་པའི་ཚེ། རང་སྣང་དག་ཏུ་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ་རང་གི་སེམས་མ་དག་པའི་རང་བཞིན་དེ་ནང་ལུ་འདོད་ཆགས་ཟེར་ཆགས་པ་དང་ཞེན་པ་སྐྱེ་བའི་གི་སེམས། ཞེ་སྡང་ཟེར་ཁོང་ཁྲོ་དང་ཙིགཔ་ཟ་ནི་གི་སེམས། གཏི་མུག་ཟེར་བཟང་ངན་དང་ལེགས་ཉེས་ལས་རྒྱུ་འབྲས་ཀྱི་རང་བཞིན་དེ་ཚུ་རྩིས་མ་ཚུགས་པའི་གི་སེམས། ན་བཟའ་ནང་གྲུབ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ཕྱི་རོལ་གྱི་སྣང་བ་ལུ་བྱག་དང་ཕོ་ཁ་དཀརཔོ་ཅིག་ནང་ལས་མར་ལུ་འབོ་སྦེ་འགྱོ་དོ་བཟུམ་མའི་གི་སྣང་བ། དེ་བཟུམ་སྦེ་བྱག་དང་ཕོ་ཁ་དམརཔོ་ནང་ལས་མར་ལུ་འབོ་སྦེ་འགྱོ་དོ་བཟུམ་མའི་གི་སྣང་བ། དོ་རུང་དེ་བཟུམ་སྦེ་འཕྲལ་འཕྲལ་ར་བྱག་དང་ཕོ་ཁ་གནག་དུང་དུ་ཅིག་ནང་ལས་མར་ལུ་འབོ་སྦེ་འགྱོ་དོ་བཟུམ་མའི་གི་སྣང་བ་ལྷམ་ཆ་ཆེ་སྦེ་ཤར་བའི་སྐབས་སུ་དེ་ཚུ་ཕྱི་རོལ་གྱི་ཡུལ་ནང་གྲུབ་སྟེ་གིས་སྦེ་ངོ་མ་སྦེ་ར་འགྱོཝ་མེན་པར་རང་གི་སེམས་མ་དག་པའི་རང་བཞིན་ལས་བརྟེན་ཏེ་འདོད་ཆགས་ཞེ་སྡང་གཏི་མུག་གི་ལས་དང་བག་ཆགས་ལས་བརྟེན་ཏེ་བྱུངམ་ཨིན་ཟེར་ངོ་ཤེས་དགོཔ་འདི་གནམ་མེད་ས་མེད་གལ་ཆེ། དེ་སྦེ་ངོ་ཤེས་ཚུགསཔ་འདྲཝ་ཅིག་འབད་བ་ཅིན་རང་སེམས་རང་ངོ་འཕྲོད་ནི་དང་ཡང་ན་ཅིན་དེ་སྦེ་ངོ་ཤེས་མ་ཚུགས་ཏེ་འབད་རུང་དེ་བཟུམ་མའི་གི་སྣང་བ་ཤར་བའི་སྐབས་བླམ་དཀོན་མཆོག་གསུམ་མཁྱེན་ཟེར་གསོལཝ་བཏབ་ནི་དང་ཡང་ན་རང་གི་བསྟེན་བསྟེན་མི་གི་རྩ་བའི་བླམ་ཡོད་པ་ཅིན་བླམ་དེ་གི་མཚན་བཏོན་ཏེ་གིས་བླམ་ཐུགས་རྗེས་གཟིགས་བྱིན་གྱིས་བརླབས། ང་ལུ་དེ་བཟུམ་མའི་གི་འཁྲུལ་སྣང་དང་སྡུག་བསྔལ་མྱོང་དོ། དེ་བཟུམ་མའི་གནས་ནང་ལས་ཐར་ཚུགསཔ་ཅིག་འཕྲལ་མྱུར་དུ་ར་མཛད་གནང་སྐྱབས་སུ་མཆི་ཟེར་གསོལཝ་བཏབ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ད་ཞག་21དང་ཡང་ན་ཡུན་རིང་པ་ཅིན་ཞག་49གི་ནང་འཁོད་དེ་བར་དོ་གི་གནས་ནང་ལས་གྲོལ་ཏེ་འགྱོ་དགོཔ་ཨིན། དེ་སྦེ་འགྱོ་བའི་སྐབས་སུ་རང་ཧེ་མ་མི་ཡུལ་དཀར་པོ་ལུ་སྡོད་པའི་སྐབས་ཚོགས་བསགས་བསགསཔ་དང་སྒྲིབ་པ་སྦྱང་སྦྱངམ་དབང་ཁྲིད་གསུམ་ཞུ་ཞུཝ་རྩ་བའི་བླམ་ལུ་བསྟེན་བསྟེནམ་ཡོདཔ་འདྲཝ་ཅིག་འབད་བ་ཅིན་བར་དོ་ལུ་རང་དབང་ཐོབ་སྟེ་དང་པོ་བར་དོ་ཨིནམ་ངོ་ཤེས། གཉིས་པ་བར་དོ་གི་གནས་ནང་ལས་གྲོལ་འགྱོ་བའི་སྐབས་ལུ་སྐྱེ་བ་བཟང་པོ་ཅིག་རང་གིས་གདམ་ཁ་རྐྱབ་སྟེ་ལེན་ཚུགས་པའི་གོ་སྐབས་ཡོདཔ་ཨིན་ཟེར་ཞུ་ནི་ཨིན། དེ་སྦེ་གྲོལ་ཏེ་འགྱོ་བའི་སྐབས་ལུ་ཡང་ལམ་ལྔ་གི་འོད་ཟེར་ཁ་དོག་ལྔ་དེ་ཡང་ག་དེ་སྦེ་མཐོངམ་སྨོ་ཟེར་བ་ཅིན། གང་དུ་སྐྱེ་བའི་ལུས་ཀྱི་གཟུགས་གྲུབ་ཅིང་། དཀར་དམར་སེར་དང་སྔོ་བ་ནག་པོའི་འོད། ལྷ་མི་དུད་འགྲོ་ཡི་དྭགས་དམྱལ་བ་ཡི། ལམ་ལྔ་རིམ་བཞིན་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ་འོད་དཀར་པོ་སྦེ་མཐོང་པ་ཅིན་ལྷ་ལུ་སྐྱེ་ནི་གི་རྟགས་མཚན། འོད་དམར་པོ་སྦེ་མཐོང་བ་ཅིན་མི་ལུ་སྐྱེ་ནི་གི་རྟགས་མཚན། དེ་བཟུམ་སྦེ་འོད་སེར་པོ་སྦེ་འོང་པ་ཅིན་དུད་འགྲོ་ལུ་སྐྱེ་ནི་གི་ལམ། འོད་ཟེར་ཧོནམ་སྦེ་མཐོང་སྟེ་འོང་པ་ཅིན་ཡི་དྭགས་ལུ་སྐྱེ་ནི་གི་རྟགས་མཚན། འོད་ཟེར་གནགཔོ་སྦེ་མཐོང་པ་ཅིན་དམྱལ་བའི་གཏིང་ལུ་སྐྱེ་ནི་གི་རྟགས་མཚན་ཨིནམ་ལས་བརྟེན་ཏེ་འོད་ཟེར་དེ་ཚུ་ཡང་ལེགས་ཤོམ་སྦེ་ངོ་ཕྱེ་སྟེ་རབ་བྱུང་ཚུགས་པ་ཅིན་ཞིང་ཁམས་ལུ་སྐྱེ་ནི་དང་དེ་མེན་རུང་འོད་ཟེར་དཀརཔོ་དེ་དང་དམརཔོ་དེ་གདམ་ཁ་རྐྱབ་སྟེ་ལྷ་དང་མིའི་གོ་འཕང་ལུ་རང་གི་རང་དབང་གི་ཐོག་ལས་ལེན་འགྱོ་ནི་འདི་བར་དོ་གི་གནས་ནང་ལུ་ཡོདཔ་ལས་བརྟེན་ཏེ་ འདི་ཚུ་ལེགས་ཤོམ་སྦེ་ངོ་འཕྲོད་ནི་འདི་ཡང་གལ་ཆེ་ཟེར་ཞུ་ནི། དོ་རུང་དེ་བཟུམ་སྦེ་བར་དོ་གི་གནས་ནང་ལུ་སྣང་བ་ག་དེ་སྦེ་ར་ཤར་དོ་ཡོད་ག་དང་སྣང་བ་འདི་ཚུ་ཤར་བའི་སྐབས་ལུ་ག་དེ་སྦེ་འབད་དགོཔ་ཨིན་ན་གི་སྐོར་ལས་ཞུ་བ་ཅིན། གཞལ་མེད་ཁང་དུ་ལྷ་བུ་འདོད་བྱེད་དང་། ངང་པ་ཁྱུ་མཆོག་རྟ་ཡིས་བརྒྱན་པའི་ཚོགས། གང་ཟག་ཕ་མའི་འདུ་འཕྲོད་མཐོང་གྱུར་ན། ཆགས་སྡང་མི་བཟད་དག་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ། ལྷ་ཡི་གཞལ་མེད་ཁང་ཚུ་ནང་ལུ་ལྷ་ཡི་བུ་དང་བུམོ་འདི་ཚུ་སྤྲོ་སྟོན་ཏེ་སྡོད་ས་མཐོང་བའི་གི་སྣང་བ་ཤར། བྱ་ངང་པའི་གིས་བརྒྱན་པའི་ཚོགས། མ་ཧེ་གིས་བརྒྱན་པའི་གི་ཚོགས། དེ་ལས་རྟ་གིས་བརྒྱན་པའི་གི་ཚོགས་འདི་ཚུ་ཡང་རང་གིས་མཐོང་དོ་བཟུམ་སྦེ་གི་སྣང་བ་ཤར། ཁྱིམ་ནང་ལུ་ཕོ་དང་མོ་གཅིག་ཁར་སྤྲོ་སྟོན་ཏེ་སྡོད་སར་མཐོང་བའི་གི་སྣང་བ་ཤརཝ་ཨིན། སྣང་བ་འདི་ཚུ་ཤརཝ་ཙམ་ཅིག་གིས་རང་གི་སེམས་ལུ་ཙིགཔ་ཟ་ནི་དང་ཧིང་སུབ་ནི་མིག་ཏོ་ཚ་ནི་ལ་སོགས་པའི་གི་ཕྲག་དོག་གི་སེམས་སྐྱེ་འོང་དོ་ཡོདཔ་ཨིན། དེ་ལུ་རང་སེམས་དྲན་པ་བསྟེན་ཏེ་སྙིང་པོ་གྲུབ་གྲུབ་ཅིག་ག་ནི་ཡང་མེད་ཟེར་མནོ་བསམ་བཏང་སྟེ་ཆགས་སྡང་དང་མི་སེར་སྤང་མ་ཚུགས་པ་ཅིན་ཁམས་གསུམ་འཁོར་བ་འདི་ནང་གི་ཤར་ལུས་འཕགས་པོ་ལྷོ་འཛམ་བུ་གླིང་ནུབ་བ་ལང་སྤྱོད་བྱང་སྒྲ་མི་སྙན་གྱི་གླིང་ཚུ་ནང་ལུ་སྐྱེས་ཏེ་དོ་རུང་སྡུག་བསྔལ་མྱོང་ནི་གི་རྒྱུ་གྲུབ་ཨིན། དེ་འབདཝ་ལས་བརྟེན་ཏེ་སྣང་བ་འདི་ཚུ་ཤར་བའི་སྐབས་ལུ་ག་ར་རང་གི་འཁྲུལ་སྣང་ཨིན་ཟེར་དགོངས་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ད་རྣམ་ཤེས་བག་ཆགས་ཡིད་ཀྱི་ལུས་འདི་བར་དོ་གི་གནས་ནང་ལས་སྐྱེ་བ་ལེན་ཏེ་འགྱོ་རན་པའི་སྐབས་ལུ་སྣང་བ་མ་འདྲཝ་ག་དེ་སྦེ་ར་ཤར་ནི་ཡོད་ག་ཟེར་བ་ཅིན། རླུང་མར་ཆར་སྤྲིན་ཚ་གྲང་གིས་དེད་པས། ཕུར་པ་གྲོག་པོ་སྡོང་དུམ་ལ་སོགས་རྩར། སྐྱབས་ཕྱིར་བརྗོད་པའི་སྣང་བ་འབྱུང་གྱུར་ན། སྐྱེ་གནས་ངན་པར་ཤེས་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ། གཤིན་རྗེ་ལས་མཁན་འདི་ཚུ་གིས་ལགཔ་ལུ་མཚོན་ཆ་མ་འདྲཝ་ལེ་ཤ་བཤེད། ཁ་ལས་ད་ལྟ་ར་བསད་ད་ལྟ་ར་བརྡུང་ད་ལྟ་ར་གཏུབ་ཟེར་འཇིགས་སྐྲག་ལེ་ཤ་ཅིག་སྟོན་ཏེ་འོང་པའི་སྐབས་ལུ་རྣམ་ཤེས་འདི་འདྲོག་བྱེལ་འཐབ་བྱོག་འགྱོ་བའི་སྐབས་ལུ་རླུང་མ་གིས་འབག་འགྱོ་བའི་སྣང་བ། ཆརཔ་དང་སེརཝ་གིས་བརྡུང་བའི་སྣང་བ་འདི་ཚུ་ཤར་ཏེ་རྣམ་ཤེས་འདྲོག་བྱེལ་འཐབ་སྐྱབས་འཚོལ་ཏེ་གི་སྦེ་བྱོག་འགྱོ་བའི་སྐབས་ལུ་འཕྲལ་འཕྲལ་བྱག་ཕུག་ནང་ཚུད་པའི་གི་སྣང་བ། འཕྲལ་འཕྲལ་ཧོ་ཀ་སྦོམ་ནང་ལས་མར་ཚུད་འགྱོ་བའི་གི་སྣང་བ། འཕྲལ་འཕྲལ་ཤིང་གི་ཙོག་ལས་ཕར་ལྷོད་པའི་གི་སྣང་བ་འདི་ཚུ་ཤརཝ་ཨིན། དེ་སྦེ་སྣང་བ་ཤར་བའི་སྐབས་ལུ་འདི་ཚུ་ངོ་མ་ར་ཨིན་ཟེར་མནོ་བ་ཅིན། སྣང་བ་འདི་ཚུ་ལུ་བརྟེན་ཏེ་གི་སྦེ་དམྱལ་བ་ཡི་དྭགས་དུད་འགྲོ་དེ་བཟུམ་སྦེ་ལྷ་མི་འདི་ཚུ་གི་སྐྱེ་བ་ལེན་ཏེ་ལོག་སྟེ་ར་ཁམས་གསུམ་འཁོར་བ་ནང་སྡུག་བསྔལ་མྱོང་བར་འགྱོཝ་ཨིན། དེ་འབད་ནི་འདི་གིས་སྣང་བ་འདི་ཚུ་ག་ཅི་ར་ཤར་ཏེ་འབད་རུང་ང་ར་བར་དོ་གི་འཁྲུལ་སྣང་ཨིན། འདི་ཚུ་བདེན་པ་དང་རྟག་པ་སྦེ་གྲུབ་གྲུབ་ཅིག་ག་ནི་ཡང་མེད། ང་རའི་རྩ་བའི་བླ་མ་ར་མཁྱེན། ཐུགས་རྗེས་གཟིགས། ང་གིས་མཐོང་ཚད་ཅིག་ག་ར་བླ་མའི་གི་སྐུ་ར་ཨིན། ང་གིས་གོ་མི་འདི་ཚུ་ག་ར་ང་རའི་བླ་མའི་གི་གསུང་ཨིན། ང་རའི་སེམས་ཁར་དྲན་ཚད་ཅིག་ག་ར་ང་རའི་རྩ་བའི་བླ་མའི་གི་ཐུགས་ཨིན་ཟེར། ག་ར་བླ་མའི་རང་བཞིན་སྦེ་སྒོམ་འགྱོ་ཅི་འབད་བ་ཅིན་རྟགས་མཚན་ངན་པ་འདི་ཚུ་ལས་ཐར་ཏེ་གི་སྦེ་དག་པའི་ཞིང་ཁམས་ཚུ་ནང་ལུ་སྐྱེ་བ་ལེན་ཏེ་འགྱོ་ཚུགས་པའི་གོ་སྐབས་ཡོད་ཟེར་ཞུ་ནི། ད་བར་དོ་གི་གནས་ནང་ལས་ཐར་ཏེ་གནས་ཁམས་གསུམ་འཁོར་བ་འདི་ནང་ལུ་ལོག་སྟེ་ར་སྐྱེ་བ་ལེན་ཏེ་འགྱོ་ནི་འབད་བའི་སྐབས་ལུ་རྟགས་མཚན་དང་སྣང་བ་མ་འདྲཝ་འདི་ཚུ་ད་རེས་ག་དེ་སྦེ་ར་ཤར་ནི་ཡོད་ག་ཟེར་བ་ཅིན། མངལ་དང་སྒོང་སྐྱེས་མིག་སེར་ཕྲག་དོག་དང་། དྲོད་གཤེར་ལས་སྐྱེས་དྲི་དང་རོ་ལ་ཆགས། རྫུས་སྐྱེས་ནད་ལ་ཆགས་པ་སྐྱེས་པའི་ཚེ། ཆགས་སྡང་སྲེད་པ་མེད་པར་བྱིན་གྱིས་རློབས་ཟེར་གསུངས་དོ་བཟུམ་སྦེ། མི་དང་དུད་འགྲོ་ག་ཅི་གི་སྐྱེ་བ་ལེན་ནི་ཨིན་རུང་ཨ་ལུ་སྐྱེ་སའི་གི་བུ་ཚ་ནང་དང་སྒོང་རྡོག་ནང་ལུ་རང་གི་རྣམ་ཤེས་ཆགས་ཏེ་འགྱོ་བའི་སྐབས་ལུ་མོ་སྦེ་སྐྱེ་ནི་ཨིན་པ་ཅིན་ཨ་པ་ལུ་ཆགས་སེམས་སྐྱེ། ཨའི་ལུ་སྡང་སེམས་སྐྱེ་སྟེ་གི་སྦེ་ཆགསཔ་ཨིན། ཕོ་སྦེ་སྐྱེ་ནི་ཨིན་པ་ཅིན་ཨའི་ལུ་ཆགས་སེམས་སྐྱེ། ཨ་པ་ལུ་སྡང་སེམས་སྐྱེ་སྟེ་གི་སྦེ་ཆགས་དོ་ཡོདཔ་ཨིན། དེ་བཟུམ་སྦེ་དྲོད་གཤེར་སྐྱེས་ཟེར་གནམ་བྱཱར་དྲོད་གནམ་མེད་ས་མེད་ཐོན་མི་སྐབས་ལུ་སྲོག་ཆགས་ལེ་ཤ་ཅིག་ཐོན་དོ་བཟུམ་སྦེ་དེ་གི་གྲངས་སུ་རང་སྐྱེ་བ་ལེན་ཏེ་འགྱོ་ནི་ཨིན་པ་ཅིན་དྲིམ་ཞིམ་ཏོང་ཏོ་དང་བྲོ་ཞིམ་ཏོང་ཏོ་འདི་ཚུ་ལུ་སེམས་ཆགས་ཏེ་གི་སྦེ་རྣམ་ཤེས་ཆགས་ཏེ་འགྱོཝ་ཨིན། དེ་ལས་མེ་ཏོག་པདྨའི་གི་སྦུག་ལས་སྦེ་སྐྱེ་བ་ལེན་ནི་ཨིན་པ་ཅིན་མེ་ཏོག་པདྨ་ལུ་སེམས་ཆགས་ཏེ་གི་སྦེ་རྣམ་ཤེས་ཆགས་ཏེ་འགྱོཝ་ཨིན། ད་དེ་ཚུ་ག་ཏེ་ལས་ར་སྐྱེས་ཏེ་འབད་རུང་གནས་ཁམས་གསུམ་འཁོར་བ་འདི་ནང་ལུ་སྐྱེ་རྒ་ན་འཆི་ལ་སོགས་པའི་གི་སྡུག་བསྔལ་མྱོང་ནི་གི་ལུས་རྟེན་ཨིནམ་ལས་བརྟེན་ཏེ་དེ་ཚུ་ལུ་སེམས་ཆགས་ཏེ་གི་སྦེ་སྐྱེ་བ་ལེན་ཏེ་མ་འགྱོ་བར་རྣམ་ཤེས་དྲན་པ་གིས་བཟུང་སྟེ་ཆགས་པ་དང་སྡང་བ་རྩ་ལས་ར་མ་སྐྱེས་པར་ཞིང་ཁམས་ལུ་སྐྱེ་ནི་གི་དོན་དག་ལུ་རྩ་བའི་བླ་མ་ལུ་གསོལཝ་བཏབ། ཞིང་ཁམས་ལུ་སྐྱེ་ནི་གི་དོན་དག་ལུ་ལམ་བཟང་པོ་ཅིག་གདམ་ཁ་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། བར་དོ་གི་གནས་ནང་ལས་གྲོལ་ཏེ་འགྱོ་ནི་འབད་བའི་སྐབས་ལུ་ རང་ག་ཏེ་ལུ་སྐྱེ་ནི་ཨིན་ན་གི་སྐྱེ་གནས་འདི་ཚུ་ཧིང་སངས་ས་སྦེ་མཐོང་དོ་ཡོདཔ་ཨིན། དེ་ཡང་ཕ་མ་ལ་སོགས་སྐྱེ་གནས་མཐོང་བའི་ཚེ། ཆགས་སྡང་མེད་ཅིང་སྒྱུ་མར་ཤེས་པ་དང་། གནས་ལུགས་རང་ངོ་ཤེས་པའི་དྲན་པ་ཡིས། གཞལ་མེད་མངལ་སྒོ་ཁྱད་པར་བྱིན་གྱིས་རློབས། ཟེར་གསུངས་དོ་བཟུམ་སྦེ་བར་དོ་གི་གནས་ནང་ལས་གྲོལ་ཏེ་འགྱོ་ནི་འབདཝ་ད་རང་ལྷ་མི་ལྷ་མ་ཡིན་དམྱལ་བ་ཡི་དྭགས་དུད་འགྲོ་གནས་དེ་ཚུ་ནང་ལུ་སྐྱེ་བ་ལེན་ཏེ་འགྱོ་ནི་འབད་བའི་སྐབས་མི་ལུ་སྐྱེ་ནི་ཨིན་པ་ཅིན་མི་གི་རིགས་མཐོང་ནི་དང་ཡི་དྭགས་ལུ་སྐྱེ་ནི་ཨིན་པ་ཅིན་ཡི་དྭགས་ཀྱི་རིགས་མཐོང་ནི། དམྱལ་བ་ལུ་སྐྱེ་ནི་འབད་བ་ཅིན་དམྱལ་སེམས་ཅན་མཐོང་ནི། ལྷ་ལུ་སྐྱེ་ནི་འབད་བ་ཅིན་ལྷ་མཐོང་ནི་དང་ལྷ་མ་ཡིན་ལུ་སྐྱེ་ནི་འབད་བ་ཅིན་ལྷ་མ་ཡིན་འདི་ཚུ་མཐོང་ནི་ལ་སོགས་པའི་གི་སྐྱེ་གནས་འདི་ཚུ་མཐོང་དོ་ཡོདཔ་ཨིན། དེ་གི་སྐབས་ལུ་འདི་ཚུ་ག་ར་རང་སེམས་ཀྱི་འཁྲུལ་སྣང་གི་དབང་ལས་ཤར་ཏེ་འོང་བའི་གི་གཟུགས་ཙམ་ཅིག་མ་གཏོགས་མངོན་སུམ་སྦེ་གྲུབ་གྲུབ་ག་ནི་ཡང་མེད་ཟེར་མནོ་སྟེ་རང་གི་སེམས་ཀྱི་གནས་ལུགས་རང་ངོ་ཤེས་པའི་སྒོ་ལས་སྦེ་ཆགས་པ་དང་སྡང་བ་མ་སྐྱེས་པར་བཞག་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ག་དེམ་ཅིག་སྦེ་སྐྱེ་བ་ལེན་ཏེ་འགྱོ་དགོ་དེ་ར་འབད་ས་ཅི་རུང་གལ་ཏེ་མ་ཁྱེད་སྐྱེ་བ་ལེན་པ་ན། བདེ་བ་ཅན་དང་དགའ་ལྡན་མངོན་དགའ་འམ། འཁོར་ལོས་སྒྱུར་རྒྱལ་བྲམ་ཟེའི་རིགས་དག་ཏུ། བསམ་བཞིན་སྐྱེ་བ་ལེན་པར་བྱིན་གྱིས་རློབས། ཟེར་གསུངས་དོ་བཟུམ་སྦེ་སྐྱེ་བ་ལེན་ཏེ་འགྱོ་བའི་སྐབས་ལུ་ཡང་བདེ་བ་ཅན་གྱི་ཞིང་ཁམས་མངོན་པར་དགའ་བའི་ཞིང་ཁམས་ཟངས་མདོག་དཔལ་རིའི་ཞིང་ཁམས་ཚུ་ནང་ལུ་མེ་ཏོག་པདྨའི་གི་སྦུག་ལས་སྦེ་སྐྱེ་བ་ལེན་ཏེ་འགྱོ་ནི་ལུ་རང་གིས་བརྩོན་ཤུགས་བསྐྱེད་དགོཔ་དང་སྨོན་ལམ་བཏབ་དགོཔ། དོ་རུང་དེ་མེན་རུང་ང་བཅས་ར་མི་ཡུལ་ལུ་སྐྱེ་བ་ལེན་ཏེ་འོང་ས་ཅི་རུང་འཁོར་ལོས་སྒྱུར་བའི་རྒྱལ་བྲམ་ཟེ་གི་རིགས་ཟེར་ཆོས་གཙང་ཏོག་ཏོ་སྦེ་འབད་མི། དེ་མེན་རུང་མི་གི་སྐྱེ་བ་ལེན་ཏེ་ར་འབད་ས་ཅི་རུང་རང་གི་ཨའི་དང་ཨ་པ་ཆོས་སེམས་ཅན་རང་ཆོས་འབད་བ་ཅིན་ཆོས་འབད་ནི་ལུ་རྒྱབ་སྐྱོར་ལེགས་ཤོམ་སྦེ་བྱིན་ཚུགས་པའི་གི་ཕམ། དེ་ལས་དུས་ཚོད་བཟང་པོ་དེ་ལས་ས་གོ་འདི་ཡང་ཆོས་དར་སའི་གི་ས་གོ་དེ་ཚུ་ལེགས་ཤོམ་སྦེ་རང་གིས་གདམ་ཁ་རྐྱབ་ཞིནམ་ལས་སྐྱེ་བ་ལེན་དགོཔ་འདི་ཡང་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། དེ་སྦེ་སྐྱེ་བ་ལེན་ནི་འདི་ཡང་རབ་འདི་རང་མི་ཡུལ་ལུ་མ་ཤི་བར་སྡོད་པའི་སྐབས་ལུ་དམ་པའི་ཆོས་ལུ་ཉམས་སུ་ལེན་ནི་དང་བར་དོ་ཐོས་གྲོལ་དེ་བཟུམ་སྦེ་བར་དོ་གི་ལོ་རྒྱུས་དེ་ཚུ་རང་གིས་ཉན་བཞག་དགོཔ་མ་ཚད་ལྷག་པར་དུ་བར་དོ་གི་གནས་ནང་ལུ་རང་གི་རྩ་བའི་བླ་མ་གིས་རང་ལུ་ངོ་སྤྲོད་ཚུ་རྐྱབ་པའི་གི་སྐབས་ལུ་ངོ་སྤྲོད་དེ་ཚུ་ལེགས་ཤོམ་སྦེ་ཉན་ཞིནམ་ལས་ངོ་འཕྲོད་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། སྐྱེས་མ་ཐག་ནས་སྔོན་གྱི་གནས་དྲན་ཞིང་། ཐེག་ཆེན་ཆོས་ལ་སྤྱོད་པའི་སྐལ་བར་ལྡན། བརྩེ་བས་གཞན་དོན་འབའ་ཞིག་སེམས་བསྐྱེད་ཅིང་། བརྩོན་པས་བྱང་ཆུབ་མྱུར་དུ་འགྲུབ་པར་ཤོག་ཟེར་གསུངས་དོ་བཟུམ་སྦེ་ཚེ་ཕྱི་མ་སྐྱེ་བ་ལེན་ཏེ་འགྱོ་བའི་སྐབས་ལུ་ཡང་རང་སྐྱེས་ཏེ་གི་སྦེ་ཁ་སླབ་ཤེསཔ་ཙམ་ཅིག་ལས་རང་གི་ཚེ་ཧེ་མ་གི་ལོ་རྒྱུས་དེ་ཚུ་གསལ་ཏོག་ཏོ་སྦེ་དྲི་མ་ག་ཡང་མེད་པར་ཐོལ་བྱུང་སྦེ་རང་གི་ཁ་ལས་ཐོན་སླབ་ཚུགསཔ་ཅིག་དང་དེ་གི་འཕྲོ་མཐུད་དེ་གི་སྦེ་དམ་པའི་ཆོས་ཀྱི་ལས་འཕྲོ་དང་བག་ཆགས་ཚུ་བསྲེགས་ཏེ་ཆོས་རྣམ་པར་དག་པ་ཞིག་སྒྲུབ། ཆོས་སྒྲུབ་པའི་སྐབས་ལུ་ཡང་རང་དོན་རྒྱབ་ཁར་བསྐྱུར་ཏེ་གཞན་སེམས་ཅན་ག་ར་གི་དོན་དག་ལུ་ཉིན་མཚན་ཁོར་ཡུག་མེད་པར་དམ་པའི་ཆོས་ལུ་བརྩོན་ཤུགས་གནམ་མེད་ས་མེད་བསྐྱེད་ཚུགས་པའི་གི་སྐྱེས་ཆེན་དམ་པ་ཅིག་སྦེ་སྐྱེ་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། ད་དེ་སྦེ་སྐྱེ་ནི་གི་དོན་དག་ལུ་ཚེ་ད་ལྟོ་རང་ག་ཅི་འབད་རུང་འབད་ལུ་ཆོགཔ་སྦེ་སྡོད་པའི་གི་སྐབས་ལུ་དོན་མེད་བར་དོ་ཆུད་ཟོས་སྦེ་ཁ་གཡེང་མིག་གཡེང་སྦེ་མ་སྡོད་པར་དུས་ཚོད་ཐོབ་པའི་སྐབས་ལུ་དམ་པའི་ཆོས་རྣམ་པར་དག་པ་ཟེར་སླབ་སྟེ་འབད་ས་ཅི་རུང་མ་ཎི་བཛྲ་གུ་རུ་སྐྱབས་འགྲོ་ག་དེ་དྲག་དྲག་སྦྱང་ནི་དང་ཚོགས་འཁོར་དགེ་སྦྱོར་ཕྱག་འཚལ་ནི་མཆོད་ཕུལ་ནི་གཞན་དགེ་བ་འབད་ས་མཐོངམ་ད་ལུ་རྗེས་སུ་ཡི་རང་ནི། དགེ་རྩ་གཞན་སེམས་ཅན་གྱི་དོན་དག་ལུ་བསྔོ་ནི། རང་གིས་མ་ཤེས་མ་མཐོང་བར་བསགས་ད་པའི་གི་སྡིག་པ་དེ་ཚུ་བཤགས་ནི། སངས་རྒྱས་དང་བྱང་ཆུབ་སེམས་དཔའ་དེ་ཚུ་བཤགས་ནི་འབདཝ་ད་ལུ་འཇིག་རྟེན་ནང་བཞུགས་དགོ་པའི་གསོལཝ་བཏབ་ནི་ལ་སོགས་པའི་གི་དགེ་སྦྱོར་དེ་ཚུ་ལུ་ག་དེ་དྲག་དྲག་བརྩོན་དགོཔ་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ཨིན། ད་དེམ་ཅིག་གིས་བར་དོ་གི་ཆོས་བཤད་དེ་ཡང་མཇུག་བསྡུཝ་ཨིན་ཟེར་ཞུ་ནི།